Welcome back to our YouTube channel. कैसे हो आप सभी? उम्मीद करते हैं आप सभी अच्छे होंगे और हम भी एकदम बढ़िया हैं। और मैं और सेवांग निकल पड़े हैं अभी इंडियक्स ग्राउंड की ओर, क्योंकि आज लद्दाख में आ रहे हैं सोनम वांगचुक सर। तो उनके वेलकम के लिए बहुत सारे लद्दाखी लोग वहाँ आए हैं, तो हम भी वहाँ जा रहे हैं। तो अभी हम दोनों निकल पड़े हैं और ये है आज का वेदर। मौसम बहुत साफ और सुहाना है। देखो। सब देखो, वेलकम के लिए बैठा है यहाँ पे, लद्दाख की ट्रेडिशनल ड्रेस पहन के। རྒྱ་གར་རྒྱལ་གྱུར་ཅིག། རྒྱ་གར་རི་དམངས་ལུགས་རྒྱལ་གྱུར་ཅིག། རྒྱ་གར་རི་རྩ་ཁྲིམས་རྒྱལ་གྱུར་ཅིག། རྒྱ་གར་རི་མི་དམངས་རྒྱལ་གྱུར་ཅིག། ཡང་རྒྱ་གར་རི་འབྱུང་བ། ལ་དྭགས་སི་འབྱུང་བ། ཧི་མ་ལ་ཡའི་འབྱུང་བ། ལ་དྭགས་སི་ས་སྐྱེས་མི་རིགས་པ་ཚང་མ་རྩ་ཁྲིམས་སི་ནང་ནས་ཨིན་བསམ་པའི་སྲུང་སྐྱོབ་ཅིག་ཐོབ་ཤིག། ཨིན་ན་གསོལ་བ་སྨོན་ལམ་ན་མཉམ་པོ། དེ་ནས་དེ་རིང་ངི་ཀ་ཨེ་པེགས་བོ་ཌི་སྐུལ་མའི་ཀ་ཀ་སོ་ནམ་དབང་ཕྱུག་ག་ཀ་ང་ཏང་ལ་དྭགས་སི་དཔའ་བོ་ཨིན། ཁོང་ངི་ན་དགའ་བསུ་ཞུ་བ་ལ་ལ་དྭགས་སི་ཁག་སོ་སོ་ན་སྐྱོད་མཁན་མི་མང་ལྷན་རྒྱས་ཏུག་ས་ན་ཡོད་མཁན་ལ་དྭགས་སི་ཚེར་ཀ་ཁོ་ཁོན་ཏོ་ཡོད་མཁན་ནི་མི་མང་ལྷན་རྒྱས་ལ་ང་རྡོ་རྗེ་དབང་ཕྱུག་ཨེ་པེགས་བོ་ཌི་ཚབ་ཞུས་ཏེ་ཉེ་ཞ་ཚང་མ་སྙིང་ཐག་པ་ན་དགའ་བསུ་ཞུ། དེ་ནས་དུས་མང་པོ་མ་ནེ་ན་བུད་ཀ་ནི་ལོ་2025འི་ནང་ང་ཁ་སྐར་སེབ་ཊེམ་བར་རི་ཚེས་པ་24ཞག་པོ་ཀའོ་ཞག་ནག་པེག་ལུས་ང་ཏང་ཚང་མ་དེ་ཞག་ག་ང་ཏང་ལ་དྭགས་སི་དོན་སེ་ཕི་ཡ་དཔའ་བོ་བཞི་གྲོངས་མ་མང་པོ་མ་སྐྱོན་སོང་། དེ་ནས་མ་མང་པོ་བཙོན་ལ་སླེབས་རྒྱུ། དེ་ན་སྟིང་ནས་ཡང་དཔའ་བོ་གཅིག་གཅིག་ང་ཏང་ལ་དྭགས་སི་ཚེར་ཀ་ཁོན་ཏོ་ཡོད་དེ་ཌི་པྲེ་ཤན་ནི་ན་སྐྱོད་དེ་ཁོང་ཡང་རང་སྲོག་བཅད། ང་ཏི་ལ་དྭགས་སི་དོན་སེ་ཕི་ཡ་ལེ། སོང་པ་སང་ཁོང་གྲོངས་མཁན་ངུན་དཔའ་བོ་ངུན་ཁོང་ངུན་ནི་སེམས་ཉིད་ལ་བདེ་བ་ཐོབ་ཅེས་སི་ཕི་ཡ་ངས་ལྷན་རྒྱས་ལ་ཞུ་བ་ཕུལ་ལ་ཞུ། དེ་ང་ཏང་ཚང་མ་ལངས་ཏེ་མི་ནིཊ་གཅིག་ཁོང་ངི་སེམས་ཉིད་ལ་བདེ་བ་ཐོབ་ཅེས་སི་ཕི་ཡ་ངག་བཅད་ད་མཛད་དེན་ཞུ། ཚང་མ་བཞེངས་ས་ས་དེ་ལེ། ག་ས་ལེ། དེ་ན་ཚོགས་པ་འཇིགས་མེད་རྡོ་རྗེ་ལེ་ཁོང་མཁར་ནག་གླིང་ནས་མ་ཁྱོག་ཐོང་ཅིག་ཞུ་ནི་བཞུགས་སེ་ཡིན་པིན། དེ་ནས་ཁོང་ནི་ཤོག་ང་ཏི་ལ་དྭགས་སི་མདོ་སྟོད་ནི་ཕི་ཡ་སོང་ཞུ། དེ་ན་ཚོགས་ལ་བསྟན་འཛིན་རྣམ་རྒྱལ་ཁོང་ཨི་གུ་ནི་བཞུགས་སེ་ཡིན་པིན་ཞུ། དེ་ནས་ཁོང་ཨང་མ་ནས་ཁྱོག་ཐོང་བཞུགས་སེ་ཡིན་པིན། དེ་ནས་ཁོང་ནི་ཤོག་ཨང་སོང་། དེ་ན་ཚོགས་ལ་དགྲ་འདུལ་ལེ་ཁོང་ཧ་ནུ་ནས་བཞུགས་སེ་ཡིན་པིན་ཞུ། ཁོང་ཨང་མ་ནས་གཞོན་ནུ་ཁྱོག་ཐོང་བཞུགས་སེ་ཡིན་པིན། དེ་ན་ཚོགས་ལ་དེ་ནས་བསྟན་འཛིན་རྡོ་རྗེ་ཁོང་སྐྱིད་མང་ནས་བཞུགས་སེ་ཡིན་པིན་ཞུ། དེ་ནས་ཁོང་ཨང་ཡ་སྟིང་ནས་ཁོང་རང་སྲོག་བཅད་ད་ཞུ། ང་ད་ལ་སྐུ་ཤ་ལོན་པ་ངོ་མ་ང་ཏི་ཀུན་ལ་ད་སོ་ནམ་དབང་ཕྱུག་ཞུ་ལ་ཡི་ག་ཞུ་ཆོག་དེ་ནས་ཨི་དྲང་པོའི་བསྟན་པའི་ཕི་ཡ་ང་ཏང་སྟྲ་གལ་མ་མང་པོ་མཛད་རྒྱུ་དགོས་ཀྱག། དེ་ན་ང་དེ་རིང་ང་ཏང་མེ་ཌམ་གི་ཏཱ་ནི་ལི་ཨང་མོ་ལེ། ད་ང་སོ་ནམ་དབང་ཕྱུག་ཙམ་ཞིག་ཟེར་ནི་ཁོང་ངུན་ནི་འབད་བརྩོན་མ་མང་པོ་མཛད་དེ་རོགས་ཞུ། ང་ཏང་ས་མི་ག་ད་རེ་སི་ཊྲིག་ཤན་བཏང་སོ་སྟིང་པ་ང་ཏང་སྤེ་ར་ཟེར་ཞུ་བ་ལོ་སྟིང་པ་དེ་ཙ་ནེ་ལེ། ཨིན་ནའང་ཁོང་ངུ་ནི་རྒྱ་གར་ལ་སྐྱོད་དེ་སུ་པྲིམ་ཀོར་ཊི་ན་ཁོ་ཡང་ནི་ལི་གལ་ཊིམ་ཙམ་ཞུ་ན་དེ་ཚང་མ་ལ་ཞལ་ལྟ་སལ་ཏེ་དེ་ནས་ག་ཟུག་ཨབ་ཌེཊ་དེ་ག་བ་ར་བར་མི་ཌི་ཡའི་ཀ་སྤྱི་ཚོགས་དྲ་རྒྱ་བརྒྱུད་དེ་ང་ཏང་ཕུལ་ལེན་བཞུགས་ས་པིན་ཞུ། ད་ག་ནས་ང་ཏང་མ་ནས་ཡང་སྐྱིད་པོ་དང་ཁག་པོ་ལ་སོང་པ་སང་ཧ་ལམ་ཟླ་དྲུག་ཙམ་ཞིག་ག་ལ་ནས་བཙོན་ལ་བཞུགས་ཤག་ཆོས་ཕུང་ས་ལས་སར་ཀར་ལ་ག་ལ་ཁོང་ཁྲོ་ལ་ག་ཡ་ཚང་མ་ཡོད་ཡ་ལ་ཉེ་ཆ་གཞུང་གི་གཟུགས་གཞི་དྲང་སྤེལ་མ་ལུས་ཟེར་ཙ་ནས་དེ་ཁ་པར་སོར་ཙ་ནས་ང་ཅག་ཚང་མ་ཚེར་ཀ་ཡོངས་ཁོང་ཁྲོ་ཡོངས། ཨིན་ནའང་དེ་རིང་དེ་ཚེར་ཀ་ཁོང་ཁྲོ་ཚང་མ་མ་བཞག་བཞག་དེ་མི་རག་ལེ། ཉེ་རང་ང་ཞའི་དུང་ལ་དེ་རིང་ག་སྐྱོད་དེ་ནོག། སོང་པ་སང་དེ་ནས་དེ་རིང་ང་ཏང་དྲང་པོ་ཡིན་ཟེར་དྲང་པོ་དེ་རྒྱལ་ཁ་ཐོབ་མཁན་པ་དེ་རིང་མ་སྙིང་ན་ཐད་པོ་རག་དེ་པས་ཉེ་རང་དགའ་བསུ་ཞུ་ང་ཅག་ཚང་མ་ཡི་ག་འཛོམས་ཏེ་འཇུ། ཡ་ཇུ་ལེ་ཇུ་ལེ་ཇུ་ལེ། ཚང་མ་ལ་ཇུ་ལེ། མི་འདྲ་དགའ་མོ་ཚོར་ར་རག་ངེ་ཞ་ཚང་མཉམ་མཉམ་པོ་ཡང་མཇལ་ཏེ་ཟོབ་ཟོབ་ཆེན་ཡོད་པིན། དེ་ནས་ཁ་ཚེ་རིང་ལེ་གཙོ་བྱ་མཛད་དེ་ལ་དྭགས་སི་སྐྱོང་ལྷན་རྒྱས། འཕགས་པའི་དགེ་འདུན་ལྷན་རྒྱས། གཙོ་ཚང་མའི་སང་གོ་མ། དེ་ནས་ཨ་ཅེ་ནོ་མོ་ཨ་ཞང་ཨ་ནེ་ནོ་ནོ་མོ་ཚང་མ་ལ་ཅོ་ཇུ་ཞུ་ཨིན་ཇུ། ཇུ་ལེ་ཇུ་ལེ་ཇུ་ལེ། དག་ས་ངེ་ཞའི་ཀ་ཤེར་ར་ཡ་མོ་ལ་རག་འོ་དེ་ང་ཕོག་རག་ཡ་ལེ། ང་མ་ནེ་ཤེར་མན། ཤེར་མ་ནེ་མན། མོལ་ན་མོལ་ན། བོང་བུ་ཨིན། བོང་བུ་མོལ་ལ་མཛད། དེ་ཆོན་ལ་ཟེར་ཏེ་མེན། བོང་བུའི་མི་འདྲ་ལས་ཅོ་ནོག་མི་འདྲ་ལས་ཅོ་ནོག་བོང་བུ་ཟེར་ཏེ་ཆོན་ལ་ནང་མེད་ཅོ་རུག་པ་ལེ། བོང་བུ་ཚང་མའི་སང་དྲག་པོ་ང་བོང་བུ་ཚོར་ར་རག་ཡ་ལེ། ཅང་ཏིན་མེད་པ་ལས་ཅོ་ནོག་རྟ་ལྕག་ཕོག་ནོག་རྡོག་ཆུང་ཕོག་ནོག་ཁ་ཀྱ་ནོག་ཅང་མེད་པ་ལས་ཅོ་འདུག་ག་ནོག་ཡ་ལེ། སུའི་ཕིའང་འཁོན་མེད། ལན་བཏང་ཨིན་ཟེར་ན་ཤེར་རེ་ཟེར་ར་ནོག་ཡ་ལེ། བོང་བུ་སྡིག་པ་རེ་ཏེ་བང་ཟ་མ་ང་འོ་ཏེ་བང་སྐྱ་མི་རག་ཡ་ལེ། སུ་ཞིག་ག་པད་ཡ་ཏེ་མི་འགྲིག་རག་བསམ་ན་ངེ་ཞའི་བོང་བུ་ཟེར་ས་ལ་མི་འགྲིག་གཞན་ད་མ་ནོག་བོང་བུའི་ཕིའ་ང་ཏི་ལྟ་བ་འགྱུར་དགོས་ཤེས་ཟེར་ནོག་ཡ་ལེ། ང་མགོ་ལོག་རྐྱང་ཟེར་མཁན་ཞིག་ཡོད་དེ་དགོངས་པ་མ་ཚོམས། མགོ་ལོག་རྐྱང་ང་རང་དྲང་པོ་ཚོར་མཁན་བོ་ང་སེང་གེ་སང་དྲག་ག་བོང་བུ་ཚོར་ར་རག་ཡ་ལེ། མི་ཚེ་ནང་ང་མི་ཡ་ཕན་ཅེས་ནང་པེ་བ་སེང་གེ་ངེ་ཞ་གར་ཞིག་ཟེར་ཨིན་དེ་ནས་རྒྱུས་ཆེན་ཤེར་ར་ཡ་ཡོང་ན་ཅི་ཆེན། དེ་སང་བོང་བུ་མི་རྒྱལ་ལ་ལེ། འོ་དེ་བོང་བུ་ང་ཨིན་ཡ་ལེ། ཀ་རུ་ཀོ་ལ་ཁྱེར་ནང་། ལ་དྭགས་སི་བོང་བུ་ནམ་བར་ཝན། དེ་ཕིའ་ད་རེ་ངེ་ས་མ་རག་ཊའི་གར་ཨ་བྷི་ཟིན་དཱ་ཧེ་ཟེར་ཨིན་བསམ་པ་བོང་བུ་ཨ་བྷི་ཟིན་དཱ་ཧེ། ད་དེའོ་མི་འགྲིག་རག་བསམ་ན་དེ་ནས་ལ་དྭགས་སི་ནང་ང་བ་ལུ་ཟེར་འདུག་ཡ་ལེ། བ་ལུ། ཀོ་ལ་ཁྱེར་ས་ད་མ་ཁྱེར། བ་ལུ་ས་ད་མ་ཁྱེར་ཀོ་ལ་ཁྱེར། ཀ་རུ་ཕན་ནང་ཏེ་རུ་ངེ་ཞེ་ང་ཁྱེར་ར་མཛད། ང་ཅང་ཡང་མེད། ང་ཏི་ལ་དྭགས་པོ་སྐྱོབ་ཅེས། ལ་དྭགས་པོ་མ་ནེ་འཇིག་རྟེན་ནི་ཕི་ཡ་སྤེ་གྱུར་ཅེས། ངེ་ཞ་ཚང་མ་ཡང་ངེ་ཞ་ཚང་མའི་ཕྲུ་གུ་ཚང་མ་ཕ་ཚེ་བུ་རབས་ཚང་མ་མགོ་བཏགས་ཏེ་འགྲུལ་ཅེས་སི་ཡུལ་ཅིག། ཡང་ལ་དྭགས་གཅིག་པོའི་ཀ་ཡི་ཕན་ཡོན་མི་ཡོང་འཇུག། ལ་དྭགས་ཟེར་ན་མ་ནེ་ཏེ་ནེ་རང་བབ་ཅིག་སོང་། ལ་དྭགས་གཅིག་པོའི་ལ་དྭགས་སི་སྤེ་ཡ་ལྟས་ཏེ་རྒྱ་གར་རི་ནང་གྱུར་ཅ་ཡོང་གོས། ཏེ་མི་གྱུར་ཉམ་པོ་ལ་དྭགས་ལ་མ་ནོག། ལ་དྭགས་པ་མི་འོས་པ་ཏེ་ཙོགས་སི་ནང་ང་ཆ་མ་ནོག་ཟེར་ཁན་ནི་སྤེ་གྱུར་ན་རྒྱ་གར་གང་པོའི་ཕི་ཡ་ཡུལ་ཅིག་ཡོད་ཀྱག་ཀ་རུ་ཡོད་ཀྱག། ཏེ་ནེ་ང་ཏང་ཅི་ཡ་མི་གྱུར་ཟེར་ཁན་ནི་སྤེ་གྱུར་ར་ནོག། ཏེ་སྤེའོ་གྱུར་ཏེ་རྒྱ་གར་རྒྱ་གར་གྱུར་ཏེ་འཛམ་གླིང་ང་ལ་དྭགས་སྤེ་ཞིག་གྱུར་ཅིག། ཏེ་ནེ་ངེ་ཞེ་བ་ལུ་ཨ་མ་ཕྱག་དབ་སལ་ཏེ་ནོག། བཀའ་དྲིན་ཁ་དགས་ངེ་ཕི་ཡ་ཏེའོ་ཆ་ཆེ་རག་ཡ་ལེ། སོང་པ་ངེ་ཞ་ཞུ་ཟ་ནེ་ངེ་འོ་ཏེའོ་ཞུས་ཏེ་ང་ཏང་ཚང་མ་ལོག་སྟེ་ལ་དྭགས་པོ་སྤེ་གྱུར་ཨིན། ལ་དྭགས་པོ་ཡང་ཡུལ་གུན་ནི་ནང་ཆ་ཁན་ཙོགས་གུན་ནི་སོ་སོ་ཨ་དྲང་པོའི་བསྟན་པ་ཆུ་ཡང་མི་ཁྱེར་མེ་ཡང་མི་ཁྱེར་ཟེར་ཁན་ནི་ཡུལ་བོ་ལ་དྭགས་གྱུར་ཨིན། ཏེ་སྤེ་བསྟན་ཁན་བོ་སཏྱ་མེབ་ཇ་ཡ་ཏེ་ཟེར་ཁན་ནི་སྤེ་བོ་ལ་དྭགས་གྱུར་ཨིན། Truth shall prevail ཟེར་དུག། ལ་དྭགས་གྱུར་ཨིན། ཏེ་བོའི་ཀ་ནེ་རྒྱ་གར་གྱུར་ཨིན། རྒྱ་གར་གྱུར་ཅེས་པོ་ང་ཏང་རྒྱ་གར་ཨ་མའི་ཕི་ཡ་མ་ཁག་ཅན་ཨིན་ནོག། ཏེ་ཕི་ཡ་ང་ཏང་ཚེར་ཅིག་ད་ཚང་མ་ལོག་སྟེ་ཞུ་ཨིན། भारत माता की, भारत माता की, भारत माता की। ཡ་ཇུ་ལེ། ཏེ་ནེ་བོང་བུའི་སྙིང་གཏམ། ཐིག་རག་ལེ། ད་དེ་རིང་ངེ་ཞ་ཚང་མ་ཐུག་སྟེ་ང་ཐད་པོ་ད་རག་པ། ཐད་པོ་ད་རག་པ་ཞུ་ཅེས་ཡོང་དུག། रात भर का है मेहमां अंधेरा। མཚན་པོ་ཏེ་ནེ་མུན་དིག་པོ་མཚན་ཞིག་གི་སྤེ་ར་ཨིན་ནོག། किसके रोके रुका है सवेरा। སུ་ཨར་འགག་ཐུབ་ཏེ་ཡོད་དེ་སྔ་མོ་བོ། रात जितनी भी संगीन होगी, सुबह उतनी ही रंगीन होगी। ཙམ་ཞིག་མཚན་པོ་དཀགས་པོ་ཡོད་ཏེ་ཟེར་ཅིག་སྔ་མོ་བོ་བདེ་མོ་ཡོད་ཟེར་ཏེ། ཏེ་བདེ་མོ་བོའི་ང་ཏང་ཚང་མ་ཐད་པོ་དང་བོ་མིན་པ་ཨིན་ནའང་ད་རུང་ངང་ཚེར་ཀེ་སྐྱོ་མེ་འབད་བརྩོན་ནེ་ཁོ་ཞིག་ལུས་ཏེ་ཡོད་དེ་ནོག། ང་ཏི་ཕི་ཡ་དམིགས་ཡུལ་ཅིག་ཡ་ལེ། ཅི་ཟེར་ན་མདང་ངི་ཨི་སྐུལ་མ་བོའི་ནང་ང་མི་འདྲ་མི་འོས་པ་མང་པོ་སོང་ཀྱག། ཉེ་ཞ་མང་པོ་འོ་བརྒྱལ་མ་མང་པོ་ཐོང་ཀྱག། མ་ནེ་ཟེར་ཅེས་སི་ལྕེ་ཅ་ད་ཙོགས། བིང་མི་ཉན་ཅེས་ཙོགས། འོ་བརྒྱལ་མང་པོ་ཐོང་ཀྱག། ཏེ་ནང་ནའང་ཏེ་ནེ་ཚེས་པ་24ཡ་ཏེ་སྐྱང་ངང་འོ་བརྒྱལ་མང་པོ་ཐོང་ཀྱག། མི་འོས་པ་མང་པོ་ཉེས་མེད་མང་པོའང་མང་པོ་འོ་བརྒྱལ་ཐོང་ཀྱག། ཏེ་ནེ་ཏེ་ནང་ང་ང་ཏང་ངི་གྲོང་ཤེས་ཚགས་པ་ལེབ་ཀྱག། དེ་རིང་ང་ཏང་ངི་ཁོང་ཚང་མ་ཡི་ཏུ་མཛད་དེན། ཁོང་ངི་ང་ཏང་ངི་ཡུལ་ལི་ཕི་ཡ་ཡང་སྲོག་སལ་ཏེ་ནོག། ཏེ་ཕི་ཡ་ངས་ཚང་མའི་སང་གོ་མ་ཁོང་ང་ཡི་ཏུ་མཛད་དེན། དག་ས་ང་གནམ་གྲུ་ཐང་ནེ་བབས་ཏེ་ཀ་ལེ་འོན་ཉམ་པོ་ཁོང་ངི་ནང་ཚང་གུན་ལ་མཇལ་ལ་ཆ་ཅེས་ཨིན་པིན། ཨིན་ནའང་ད་ཨི་སྟིང་ནེ་ཆ་ཅེས་ཨིན་ཇུ། ངས་ཁོང་ངི་ནང་ཚང་ཚང་མ་ཐུགས་རྗེ་ཆེ་ཟེར་ཅེས་རག། ཁོང་གུན་ནི་ཕི་ཡ་ཏེ་ནེ་ཀ་བོའི་ནང་ང་ཏང་མཐར་ཕྱིན་སྐུ་མདུན། འཇིགས་མེད་སྐུ་མདུན། རྣམ་རྒྱལ་སྐུ་མདུན། དགྲ་འདུལ་སྐུ་མདུན་ནང་བསྟན་འཛིན་སྐུ་མདུན་གུན་ཨིན། ང་ཏང་བཞེད་དགོས་ཤེས་མ་ནོག། དེ་རིང་ང་ཏང་མི་ཚེ་ཁོ་ངུན་འདུག་སྟེ་ད་ཕན་ཅེས་མ་ནོག་པ། དོན་འགྲུབ་ཅེས་སི་ཕི་ཡ་ལ་དྭགས་སྐྱོབ་ཅེས་སི་ཕི་ཡ་གོ་བ་བིང་དགོས་པ་ཨིན་ནའང་རྒྱབ་བ་ཁོང་ངི་མཚན་གུན་ང་ཏང་བཞེད་མ་དགོས། ལོ་གཞུང་ང་ཏང་ཡི་ཏུ་མཛད་དགོས། ཀ་ཟུག་མདང་ངས་ཞུས་པིན། ང་བཙོན་ཁང་ངི་ནང་ཀ་ཟུག་ཅོ་ཡོད་པིན། ངས་མང་ང་རིག་ཏེ་སྟིང་ནེ་ཤད་དིན་པ། ཏེ་ན་ཙོགས་ལ་80ཞིག་གི་ཀ་ཉེས་ཅི་ཟེར་ང་ཏང་ཉེས་འགལ་ཕོག་སྟེ་ཡོད་ཞུ་ཡ་ནོག་ཡ་ལེ། ཏེ་ན་ཙོགས་ལ་ཏེ་ནེ་ཉིས་བདེ་ལྡན་སྐུ་མདུན་ནང་ཏེ་ནེ་སྨན་བླ་སྐུ་མདུན་ད་རུང་ངང་བཙོན་ཁང་ནང་ང་ཡོད་ཞུ་ཡ་ནོག། ཨི་སྤེ་ར་ཚང་མ་ད་རུང་ངང་ང་ཏང་སྡུག་གི་སྤེ་ར་ལུས་ཏེ་ཡོད་ཏེ་ནོག་ཡ་ལེ། ཡང་ཚང་མ་ད་ཀུ་ལེ་ཀུ་ལེ་ཡ་སོབ་སིན་ཡོངས་ཏེ་ནོག་པ། ཨི་ཁོང་ཁྲོ་གུན་ང་ཏང་ཡོད་ཏེ་ནོག། ང་ཏང་རེ་བ་ཅོ་ཨིན། सुबह रंगीन होगी ཟེར་ན་ཉི་མ་སོ་མ་ཞིག་ཤར་ཏེ་ཨིན་ན་ཏེ་ནེ་ཕན་ཚུན་ཞི་བདེ་ནང་ཡིད་ཆེས་སི་དུས་ཤིག་ཡང་གོ་མ་ནེ་སྔ་མོ་ཞིག་ཤར་ཨིན། ཨ་ས་ང་ཏང་རེ་བ་ཅོ་ཨིན། གཙོ་གཞུང་ངི་ནང་ང་ད་རང་ཧ་གོ་ཨིན་ཡོད་འགྲོ། ཏེ་ཧ་གོ་ཅེས་སི་སྤེ་ཅིག་ཅིག་སྤང་པོ་ཅིག་ཅིག་ང་ཨིན་ནོག་ཇུ། ཏེ་ན་ཙོགས་ཧ་གོ་བོ་ཚང་མའི་ཕི་ཡ་སྐྱེས་ཏེ་ད་ཏེ་ནེ་ང་ཏང་རྒྱབ་སྐྱུར་ཏེ་མདུན་ལ་གོམ་པ་ནེན་ཨིན། ཏེའོ་ངས་གཙོ་གཞུང་ངི་ཀེ་ནེ་རེ་བ་ཅོ་ཡད། ང་ཏང་ངི་རད་རད་ཏང་ཨིན། གཅིག་པོ་མན་པ་ལ་རད་དགོས་ན་རད་ཨིན་ཇུ། ཏན་ཏན་ལ་རད་ཨིན། དགོས་དོམ་བོ་མི་ཆ་བསམ་སྟེ་ང་ཏང་སྨོན་ལམ་བཏབ་ཨིན། དག་སང་རད་ཨིན། དེ་རིང་ཡོངས་ཏེ་ཨིན། ཐོ་རེ་ནེའང་དགོས་ན་ཨིན་ན་ང་ཏེ་ཙོགས་སི་སྤེ་ར་འོན་མ་ཟེར་ར་ལ་དེ་རིང་རེ་བའི་སྤེ་ར་ཏང་ཨིན་རག་ཡ་ལེ། རེ་བའི་སྤེ་ར་ཏེ་མ་ཉན་ན་ཁོ་རང་སྤེ་ར། རེ་བའི་སྤེ་ར་འོ་ང་ཏང་གོ་མ་ཏང་ཨིན། ང་ཏི་རེ་བ་ཅོ་ཨིན། ད་ཨི་སྤྲིན་ནག་ཚང་མ་སེལ་ཨིན་ཅིག་དང་ཕྱོགས་གཉིས་ཀ་ནེ་ཡིད་ཆེས་ཡིད་ཆེས་ཡིད་ཆེས། ཊྲསཊ། བིཤ་ཝཱས་ཟེར་ར་མི་རུ་བ་ལེ། ཏེ་འོ་སྐྱེས་ཏེ་ཏེ་ནེ་ང་ཏིའི་ཕྱོགས་ནེའང་ཏེ་ནེ་གྱོང་པོ་མན་པ་འཇམ་མ་ཆེན། ཨ་ངོལ་དོ་ནེ་ཅི་མི་འོས་པའི་ཕྱག་ལས་མཛད་དེ་ཡོད། མི་འོས་པ་མ་མང་པོ་སོང་སྟེ་ཡོད། མ་མང་པོའི་ཀ་སོང་སྟེ་ཡོད། ཨིན་ནའང་ང་ཏང་རྒྱབ་བ་ཏེ་ནང་ང་ཁོལ་ཨིན་མ་འདུག་ག་ལ་མདུན་ལ་རེ་བ་ཉམ་པོ་གོམ་པ་འགྲུལ་ཨིན་སམ་མ་རག་ཡ་ལེ། ང་ནིང་མ་ནེ་སྐྱོན་ཞིག་ཡོད་ད་ཅི་ཡོད་ཡོད་ཡ་ལེ། སུ་ཨ་ད་མཁལ་མ་མེད་མཆིན་པ་མེད་ཟེར་ར་ཙོགས་ལ་ང་རང་བོ་མ་ནེ་སྐྱོན་ཞིག་ཡོད། ང་ཁན་ཏེ་སྐྱུར་མོ་ཁུ་ཏེ་འདུག་ཉན་ན་མེད་ཡ་ལེ། ངས་ཤི་སྐྱེ་ན་ཡོད་མེད་སུ་ཅི་མི་འོས་པ་ཞིག་ཅོས་ཏེ་ཡོད་ན་ཡོད། དང་པོ་མི་འོས་པ་མ་ནེ་ལེ། མི་འོས་པ་མ་མང་པོ་སོང་སྟེ་ངེ་ཞེ་རྒྱབ་བ་ལྟ་ན་2007གུན་ནེ་ནང་ང་མི་འདྲ་མི་འོས་པ་ཆེན་མོ་སོང་སྟེ་ངའི་ལས་ཚང་མ་ལ་དྭགས་སི་ཕི་ཡ་ཅོ་ཁན་ཚང་མ་ཧ་ལམ་ཞིག་སྟེ་ཨིན་པིན། ང་ཙ་པིག་གང་སྐྱུར་མོ་ཁན་ཏེ་མི་རག་ག་ལེ། མ་ནེ་ཐུག་ནང་ངས་རྫུན་ཅོས་ཏེ་ལག་ཏང་ཅེ་རག། ཏེ་ངས་ན་ང་སྐྱོན་ཟེར་ནང་ཁྱུད་ཟེར་ནང་ང་རང་ང་ཐད་པོ་ཚོར་ར་རག་ཡ་ལེ། ཏེ་ན་ང་ཚེར་ཀེག་ཡོང་ནང་ལུས་ས་མི་རག། ནམ་སང་ཞེ་ཏེ་ཡང་གོ་མ་ནེ་རྫུན་ཅོ་ཅེས་སེ་ཨི་ཙམ་ཆ་རུག་པ་ཨི་ཙམ་ཆ་རུག་པ་ཚེར་ཅིག་ངས་ཞུ་ཨིན། མ་ལོ་20ཞིག་གོ་མ་ལེ་ནེ་ཕི་ལོག་ག་གཟིགས་སྐོར་ལ་ངས་ལ་དྭགས་སི་སྒམ་ཡུལ་ལི་དབུ་སྐྱོང་མ་ནེ་20་30ཞིག་སྒམ་ཡུལ་ཡར་རྒྱས་ཀ་ཟུག་ག་ཅོ་འ་ནོག་སྟན་ན་ལ་ཁྱེར་ཨིན་ཨིན་པིན། གནམ་གྲུ་ཐང་ངི་ཀ་མ་མི་འོས་པ་ཞིག་སོང་སྟེ་ང་ཞ་པ་ཀྲང་ཀང་ངི་ནང་ང་ཕི་ལོག་ག་བོརས་པ། པུ་རོག་ངས་ཁྲབས་པིན་ཡ་ལེ། ཁྲབས་པིན་ཏེ་ཀ་པུ་ལིས་སི་དཔོན་པོ་ཞིག་འདུག་པིན་པུ་རོག་ཁྲབས་པིན། དཔོན་པོ་ཆེན་མོ་འདུག་པིན། ཁྲབས། ཏེ་ནེ་མ་ནེ་སྒྲིག་སྟེ་ཁོང་ངི་སོལ་ཇ་ནེ་ཕར་ལ་ཕུལ་ཏེ་ནང་ང་ཁྱེར་ཡ་ལེ། ཀྲང་མའི་ནང་ང་ཟུག་ཅོ་ཅེས་ང་ཡ་ཀ་ནེ་ཡོངས་ཏེ་ནོག་དགྲ་བོ་ཨིན་ནོག་ཨ་ཟེར་ཨིན་ན། ད་ཏེ་བོ་སོང་། མི་འགྲིག་པ་སོང་། བསོད་བདེ་མེད་སོང་། སྐྱུར་མོ་སོང་། ཁན་ཏེ་སོང་། ཞག་མ་15འཁོར་ཏེ་སྟིང་ནེ་ལོག་སྟེ་ཡོང་ངད་པིན་ཡ་ལེ། ཡོང་ཨིན་ནང་ཐུག་ཁན་ཤེས་ཁན་གུན་ལ་ལག་ཏང་ཨིན་འཛུམ་ཅོ་ཨིན་ཡོངས་པ། བར་དི་གོན་ཁན་ནི་ལ་དྭགས་པ་ཞིག་འདུག་མ་ནེ་པ་འཛུམ་ཅོས་ཏེ་ལག་ཏང་སྤ་ཁོང་ཡང་ལག་ཅིག་ཏང་ཡ་ལེ། ཙ་པིག་མི་འགྲིག་ཙོགས་ཤིག་མཐོང་པ་ངས་དྲིས་པིན། ཁོང་སུ་བཞུགས་ཏེ་ནོག་ཟེར་པ། ཁོང་དེ་ཞག་ཉེ་རང་ཙམ་ཞིག་ཏེ་དཔོན་པོ་ཁོང་བཞུགས་ཏེ་ནོག་ལོ་བ་ཟེར་ཏེ་ཡང་ལག་ཅིག་ཏང་སྤིན་ཡ། སོང་པ་འོ་ཏེ་ཙོགས་ལ་མཆིན་པ་ཁལ་མེད་མེད་ད་ཙོགས་ལ་སྐྱུར་མོ་ཁན་ཏེ་ལུས་ས་མི་རག་ཡ་ལེ། ཏེ་ནེ་ཏེ་འོ་ད་ནོ་ད་ད་ཟེར་ན་ནི་ང་རང་མ་ཧྲན་ཏེ་ཕན་འདུག་ཡ་ལེ། ངས་མེད་ན་རང་རྒྱལ་ལ་ཨིན་ནོག་སམ་མ་རག། བསོད་བདེ་མེད་དེ་སྤེ་ར་འོ་ཏེ་འོ་ཞུ་ནི་འོ་ལོ་20ཞིག་གོ་མ་སོང་ཡ་ལེ། ང་པད་ཞག་15འི་ནང་ང་བཞེས་ཏེ་པད་ཐར་པ་ཐོབ་པ་ཙོགས་སོང་། ཏེ་མ་ནེ་ཞག་ག་ང་ཕི་ཏོག་ཁོལ་ཨིན་འདུག་སྤིན་ན་ང་ཙམ་ཞིག་ནགས་མཐོང་སྟེ་མེད་འགྲོ། དཔོན་པོ་བ་ལོ་20འི་སྟིང་ནེའང་ད་རུང་ངང་ཙ་པིག་ཁོ་འདུག་ལེ། པེ་རེ་འདུག་གི་བ་ད། ངས་ད་མི་ཡོང་ང་སམ་མ་རག། ང་འོ་ཏེ་ཟུག་ག་པ་ཏ་མེད་ཟེར་ཏང་ཁན་ཅིག་ཡོད་ཏེ་རེ་ཁེ་དགྲ་ཁྱོང་ཨིན་རང་ཟེར་ངའི་ཨ་མ་ལེ་ཡ་ལེ། ཁྱེ་རི་ཁེ་རང་དགྲ་ཁྱོང་ཨིན། དགྲ་ཁྱོང་ཨང་ཁྱོང་འདུག། ཕན་ཨང་ཕན་འདུག། དགྲ་ངའི་ཀ་ལེབ་འདུག། ཕན་ན་ཡུལ་ལ་ཕན་འདུག། འགྲིག་ཅེ་རག། འི་ཚོང་པོ་འགྲིག་ཅེ་རག། འི་ཚོང་པོ་འགྲིག་ཅེ་རག། ཏེ་ནེ་ཁན་ཏེ་སྐྱུར་མོ་ཁུ་རང་ཅི་ཁུར་ཨིན་ལེ། ཨིན་ན་ཟུག་ག་ད་བཙོན་ལ་ཟླ་6། ལ་མོ་ཨིག་ཏ་མ་ནོག་ཡ་ལེ། ཏེ་ནང་ནེའང་ཅང་སྐྱོན་མེད་པ་ཅང་ཨང་མ་ཅོ་ཨ་ཁྱེར་ཏང་ན། ཏེ་ནེ་མང་ང་པད་ཁྲག་རླུང་ནང་ནགས་ནང་མཐོང་ཅེས་ནོག་པ། ཏེ་ནེ་ཡང་མི་གུན་ན་ཟེར་འདུག། འོ་ཏེ་བོ་རང་མ་ཟེར་རག་ག་ཅང་ནགས་མ་མཐོང་རང་ཟེར་འདུག། འོ་ཏེ་ཟུག་མ་ཟེར་ཟེར་འདུག་ཡ་ལེ། ལྡམ་འདུག། མཐོང་ང་མི་རག། ཏེ་ནེ་ཅི་ཅོ་ད་རྫུན་བཏང་ན་ནི་ཏེ་བོ་ཉན་ན་མི་རག། ང་མ་མཐོང་ཏེ་ཙམ་ཞིག་ཡ་ལེ། ངས་ཉེ་ཞ་ཚང་མ་ལ་མ་ཧྲན་ཏེ་མཐོང་ང་སམ་མ་རག། ངས་ཤི་སྐེ་ནང་ང་མེད་ཅེས་པའི་བཞག་སྟེ་འོ་ཡི་ཁོ་གུན་མ་མཐོང་། ཡང་ཏེ་སང་མ་ཁག་ཅན་རྒྱུ་མཚན་ཞིག་ཡོད་པིན་ལེ། ནགས་མ་མཐོང་ཟེར་ན་ཅི་ཡ་མི་མཐོང་བོ། ཅི་ཟེར་ན་ང་ང་རི་དོན་རྩ་ཞིག་གི་ཕི་ཡ་སོང་སྟེ་ཨིན་མན་པིན་ན་ལེ། ང་རི་དོན་རྩ་ནི་ང་ནགས་སྟན་ཟེར་ཏེ་པ་མ་ནེ་ད་ལྟ་ངའི་མི་ཚེ་ཟེར་ཨིན། ཡུལ་ལི་དོན་རྩ་ཆ་ན་ཏེ་ཙོགས་ལ་སུ་ཕན་ནང་བཀྲ་ཤིས་བདེ་ལེགས་ཨིན་ནོག་པ་ལེ། བཀྲ་ཤིས་བདེ་ལེགས་ཨིན་ནོག་ལེ། སུ་ཕན་ནང་ཡུལ་ལི་དོན་རྩ་ཏེ་ང་ཅི་ཟེར་ཏེ་ཁོན་ཁུར་ཨིན། ཁྲག་རླུང་ཁུར་ཨིན། ཏེ་བོ་ངས་ཤེས་ཀྱི་ན་མེད། ཏེ་ཕི་ཡ་ཡང་ངས་རེ་བ་ཅོ་ཨ་ཅོ་ཨ་ཅོ་ང་ཏང་རེ་བ་ཅོ་ཨིན། ད་སོ་མ་ང་མོ་ཞིག་ཤར་ཨིན་ན་ཟེར་ཏེ། ཏེ་སོ་མ་ང་མོའི་རེ་བ་ཉམ་པོ་ང་ཏང་ཡང་ཕྱག་བརྐྱངས་ཏེ་ཁ་དག་ཉམ་པོ་གོ་ཨ་གོམ་པ་འགྲུལ་ཨིན། ཨིན་ནང་ཉམ་པོ་ཨི་བོའང་ཞུ་ཨིན་ཇུ། ཏེ་ཙམ་ཅོས་ཏེ་སྟིང་ནེའང་མ་འགྲིག་ན། ཏེ་ནེ་ང་ཏང་ཤེས་ཨིན། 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 ཏེ་ཟུག་ཆའོ་མི་ཆ་སམ་མ་རག། ང་ཏང་ཏེ་ཙོགས་ཤིག་ཡང་མི་མཐོང་ང་སམ་མ་རག། ཅི་ཟེར་ན་མཐོང་སྟེ་ཡང་ཅི་ཕན་ལེ། ཅི་ཕན་ལེ། དེ་རིང་གཞུང་ང་ཨི་ཙམ་ཁྲེལ་བ་སོང་། ལ་དྭགས་སི་ཀ་ཨི་ཟུག་གཏམ་ངན་ཞིག་ཉེས་འགལ་ཞིག་བཏང་ཅེས་པོ་ཁོང་ངང་སྤྱིན་ཏེ་བབས། ང་ཏང་ཟུག་ཨི་ཚང་མའི་ཐོག་ནེ་སྤྱིན་ཏེ་བབས་པ་ལེ། ཁོང་ངང་ལ་མོ་མ་ཆ་ཡ་ནོག། ཚང་མས་ཁོང་ང་ཙམ་ཞིག་གི་བཀའ་བཀྱོན་ཁ་ཕོག་ཀྱག། ཁོང་རི་ཡོད་དེ་མེད་དེ་མི་ཚང་མའི་ནང་ཁུག་ནེ་ཁ་ཁྱེར་ཀྱག་ལེ། ཨི་བོ་ང་ཏང་ཅི་ཅོས་ཏེ་ནོག། ཅོ་ཅན་རང་ཟེར་ཏེ་ཨི་བོ་ཅི་ཅོས་ཏེ་ཨིན། ཨི་ལ་དྭགས་པ་འོ་ནེ་ཀ་འོ་ནེ་རང་འདོད་མ་ནེ་མེད་པ་ཡུལ་དོན་ལ་རང་དམག་མི་གུན་ནང་དཔུང་རིག་བཏང་སྟེ་བིང་ཏེ་གུན་ལ་ཡུལ་ལི་བསྟན་བཤིག་ཟེར་ན་ཨེན་ཊི་ནེ་ཤ་ནལ་ཟེར་ན་མ་ཆེན་མིག་སྤེར་གི་སོང་པ་ལེ། ཡང་ང་ད་ཞེ་ཏེ་ཡང་མི་རག། ཨིན་ནང་ངའི་ཡུལ་བོའི་མི་མང་ཕ་ཚེ་བུ་རབས་ལ་ཨི་ཙོགས་ལུས་ཤེས་ཤིག་རག་ཧ་ལ་བསམ་སྟེ་ང་མ་ཚེར་ཀ་ཡོངས་ལེ། ཏེ་ཀ་ནན་མ་ཏེ་ནེ་གསར་ཤོག་མང་པོའི་ཏེ་བོ་ཨིན་ནོག་ཟེར་ཨིན་ནང་ཙམ་ཞིག་ཧྲུལ་ལེ། ཏེ་ཚང་མ་ད་སེལ་ཏེ་ནོག། སྤྲིན་ནག་སེལ་ཏེ་ནོག། གོ་ཟུག་སོ་མེག་སོང་སྟེ་ནོག། ཏེ་ཕི་ཡ་རེ་བ་ཅོ་ཨིན། ཐུགས་རྗེ་ཆེ་ལེ། བསོད་ནམས་ཇུ་ལེ། ཇུ་ལེ་ཇུ་ལེ། ད་ངས་ཙ་པིག་ཅིག་བཙོན་ཁང་ནེ་ཡོངས་པ་སང་ན་ཉེ་ཞ་མང་པོ་བཙོན་ནེ་ཀ་ཟུག་མཐོང་ངོམ་ཞིག་ལུས་ཟེར་ར་ཙོགས་སང་ཉེ་ཞའི་ཁོ་ས་མ་འགྲོ་ཤད་ཅིག་པང་ཟེར་ར་ཙོགས་ལ། དེ་དག་སེ་ཟེར་ར་ཙོགས་ལ། བཙོན་ནེ་ནང་ང་ནགས་ད་མ་མཐོང་ཟེར་ན་ནི་ཡང་མ་ནེ་མ་མཐོང་ཟེར་ན་ད་རྫུན་ཏན་ཏན་ཆེན་ཡ་ལེ། མཐོང་ཅེས་བཙོན་ལྡེ་མེ་ཀ་ནེ་འོན་ཏེ་ནེ་སུའི་ཕི་ཡང་། ད་སེམས་བརྟགས་ཏེ་སེམས་མི་ནང་ང་སྒོམ་སྟེ་ཏེ་ནེ་སེམས་ཆེན་མོ་ཅོས་ཏེ་འི་སང་ཐུའང་ཆ་ཉན་ཅེས་ཨིན་ཀྱག། ང་ཏེ་ཁག་སྤེག་རང་མ་ནོག་བསམ་སྟེ་ང་ལོ་གཅིག་གི་ཆ་ཅེས་ཨིན་ནོག་པོ་ང་རྒྱུས་ཡོད་པིན། ངས་ལོ་གཅིག་ཧི་ཙམ་ཏེ་འགྲུལ་པིན་ན་ལེ། ལོ་གཅིག་པོ་ཅི་ཡ་ཁག་པོ་མ་ཚོར་ཟེར་ན་ཨ་ཀ་ལོ་15་ཆ་ཁན་ཕ་ལན་ཅིག་འདུག་ལེ། བཙོན་ནེ་ན་ལོ་5་ད་མ་ནེ་གང་སྟེ་འདུག་པ་ཁོ་ཆུང་ངུན་ཨིན་ནོག་པ་ཟེར་འདུག་ལེ། ལོ་5་མ་ནེ་མ་འདུག་ག་ཨིན་ནོག། མང་པོ་ཏེ་འོ་འདུག་ལོ་5་འི་ནང་ཁོའི་ད་རུང་གལ་ཏེ་ཨིན་ན་མེན་པོ་ཁོ་རང་གསལ་པོ་མ་ཆ་ཨིན་ནོག་ཟེར་འདུག་ག། ཏེ་ཙོགས་མང་པོ་འདུག། ཏེ་ནེ་ང་ཟླ་5་ཟླ་6་ཡ་ལོ་ལུས་པིན་ནང་ལོ་ཚང་མ་ད་ལུས་ཉན་ན་མ་ནོག་ཟེར་འདུག། མ་ནེ་པད་ཁྲག་རླུང་ཅིག་ཡོད་ན་མེ་ནེ་སོང་པ་ཏེ་འོ་ཅང་ཏེ་ཟུག་ཁག་སྤེག་མ་ཚོར་ཡ་ལེ། ད་བཙོན་ནེ་ནང་ང་ལེབ་བེ་སང་གོ་མ་བཙོན་ཅིག་གོ་ཟུག་སོང་ཚར་ཏེ་ཡོད་པིན་ན་ལེ། ང་ཏང་མིང་ངི་ཀ་སྤོང་རྒོལ་ཅིག་ཧའོ་ད་གཟུགས་པོ་ཁོ་རང་བཀག་བཏང་ང་སོང་། ཏེ་སང་གོ་མ་ཏེ་ནེ་ཀ་ཟུག་ཉེ་ཞའི་སན་ཏེ་ཡོད་འགྲོ་འི་ཚང་མའི་སྟན་ཤིག་པོ་ཁོ་རང་ཨིན་ཏིག་འདུག་ཟེར་ར་ཙོགས་ལ་ཟེར་ག་རིག་ཏེ་ནེ་ཚབ་ཤེས་འཇིགས་ཤེས་སི་ཕི་ཡ་ང་ཏང་སྲུང་བའི་ལས་སྡེ་པུ་ལིས་སི་ཕྱོགས་ནེ་བོ་ཏེ་ཁྱེར་ཏེ་ཏི་སོ་བཏང་ང་ལ་ཏེ་ཀ་མང་ཆེ་འགྲིག་ཆ་ཀྱག་ཚབ་ཆ་ཀྱག་ཡ་ལེ། ཏེ་བོ་མ་ནེ་མ་འགྲིག་ག་ལ་ཚེར་ཅིག་ད་ང་འོ་ཏེ་བོ་ལོ་ལེ། ང་ཨི་ཏུ་རག་ལོ་4་ཞིག་གོ་མ་འོ་ཏེ་བོ་ལོ་ཨ་རུ་བོ་ཏེ་ཁྱེར་ཏེ་ལེ། པུ་ལིས་སི་དཔོན་པོ་ཆེན་མོ་བེ་ལོ། འི་གཞོན་ནུ་ཚང་མས་ཨ་ཀ་ཟ་ཆད་ཅོས་ཏེ་ཨིན་ན་དར་ན་ཅོས་ཏེ་ཨིན་ན་ཡོད་པིན་ལེ། ཁོང་ཚང་མས་འི་ཙོགས་ཅོས་ཏེ་འདུག། ཡུ་ཚང་མ་ཉེ་རང་ཅོ་ཅུག་སྟེ་ཨིན་ནོག་ལོ། ཏེ་ཕི་ཡ་མ་ཟེར་ལེ། ཏེ་ཕི་ཡ་མ་ཟེར། ངས་ཟེར་པིན་འི་བོ་ཉེ་རང་ང་མ་ཀྲེ་ཌིཊ་ཟེར་ཨིན་ན་རྩི་བ་ཟེར་ཨིན་ཆེན་མེད་བཏང་། ཅི་ཡང་ཅོ་ཅེས་རག་པ་ཉན་པིན་ན་མ་ངས་ཅོས་ཏེ་མན་ཡུ་ཁོང་རང་ཁྱོག་ཐོང་ཚང་མ་བིང་སྟེ་ཡོངས་ཏེ་སེང་གེ་ཙོགས་ལ་ཅོས་ཏེ་ནོག། མི་འོས་པ་ང་ཏེ་རྩི་བའོ་མ་སལ། ང་རང་ཅོ་ཁན་ཡ་རྩི་བ་སལ། འི་རྩི་བའོ་ང་འོས་པ་ཆ་ཅེས་མེད། ཁོང་ཅོས་ཏེ་ངས་ཏེ་ཕི་ཡ་ཁོང་ཚང་མ་ལ་སྐད་ནན་ཅེས་གོ་ཟུག་ཅོ་ཅེས་གུན་ཁོང་གུན་ནི་ཅོ་ཁན་བོ་མ་ཇུ་ཟེར་ཨིན་ཡ་ལེ། སོང་པ་ཏེ་ནེ་ཕར་ལ་གོ་ཟུག་ཅོས་ཏེ་ཡོང་ཨིན་སོང་། བཙོན་ལེབ་བེ་སང་གོ་མ་ཨེ་ལེ། ཏེ་སྟིང་ནེ་ཉེ་ཞ་ཨི་ཏུ་ཡོད་འགྲོ། ཡང་ན་ཙོགས་སོང་། ཨི་ཀ་མ་འཇིགས་ན་ཏེ་ནེ་ཁོང་ངི་ཅི་ལས་ཅོ་རུག། ཏེ་ལབ་ཏ་བའི་ས་ཀྱད་གུན་ལོགས་ཏེ་ནན་བཏང་ན་ཟེར་ཨིན། ཏེ་ཙོགས་སང་སོང་། ཏེ་བེ་ཀ་མ་ཚབས་པ་བ་ཨི་མི་ཡུ་ཅི་སོང་། ཁོའི་གང་མ་ས་ཀྱད་ཁྱེར་ར་ཟེར། ཏེ་བེ་ཀའང་མ་ཁད་ཁོ། མང་ཆེ་བ་བོ་གེ་ནང་ནེ་90་བོ་ཨིན་ཉིས་པེ་ཀ་ཁད་ཆ་ཀྱག་ལེ། ཏེ་སུ་ལེབ་བ་མེད་ཀྱག་ཏེ་སང་བ། ནོར་བོར་ལ་སྤོང་རྒོལ་ཅོ་ན་མེན། ཏེ་སྟིང་ནེ་ཏེ་ནེ་མ་ནེ་རྩར་ཆད་རྩ་ར་ཆད་ད་ཁྱོ་ཞེ་རྩི་རུག་ནོར་ཏེ་ཡོད་ཟེར་ཨིན་ཅིག་དང་མ་ནེ་པད་ང་ཏང་ཏ་མིང་ཚོར་ན་ཁོ་ཚོར་ར་འགྲོ། CBI ཟེར་ཁན་གུན་ལྡི་ལི་ནེ་ཡོངས་ཡ་ལེ། ད་ཉེ་ཞ་སན་ཏེ་ཡོད་འགྲོ། CBI ལེབ་བ་ལེབ་ད་ཏེ་ནེ་མ་ནེ་བཙོན་ལ་ཁྱེར་ར་ནོག་ཟེར་ཏེ་ཡ་ཟེར་ཏེ་རོབ་སྟན་པ། ཉེ་ཞ་མང་ང་རྒྱུས་ཆ་ཅན་ང་ཡི་ཅི་ཅོ་ཨིན་ཡོད་པོ་ཞེ་པེ་ནེ་ད་བུ་རང་ཕོགས་ཁོ་རང་ང་ཡི་ཉིས་ཀྱང་མ་ནེ་ན་ལ་མཚན་ཉིན་ལ་ཤོ་ཁན་བོ་རྒྱུས་ཆ་ཅན། ཨང་བ་ཅི་ཕུལ་ཏེ་བོ་རྒྱུས་ཆ་ཅན་ཟེར་ཨིན། CBI ཡང་ཡོངས་ཁོང་ངང་ཅང་མ་ཐོབ། ཏེ་ཀ་ད་མ་ནེ་མང་ཆེ་བ་ཚར་ར་ཀྱག་ལེ། ཏེ་སྟིང་ནེ་ ED ཟེར་ཁན་བོ་ནེ་རྩ་ར་ཆད་ལེ། ཏེ་སྟིང་ནེ་ཧྥེ་མ་ཟེར་ཁན་བོ་ནེ་རྩ་ར་ཆད། ངེ་ཞེ་ཕྱི་རྒྱལ་ལ་ནེ་པེ་ནེ་ཨི་ཟུག་ཨི་ཟུག་ཅོས་ཏོག་ཟེར་ཨིན། ཡ་ཏེ་བོ་ནི་ཨི་ཟུག་ཨིན་ཟེར་ཏེ་སྟན། ཏེ་བེ་ཀའང་མ་ཐད། ཏེ་སྟིང་ནེ་ད་ IT ཌི་བི་ཞན་ཟེར་ནོག་ལེ། ཨིན་ཀམ་ཊེགས། ཕར་ཁྲལ། ཏེ་བེ་མི་གུན་ཡོངས་ལེ། ད་ལ་དྭགས་ལ་མ་ནེ་ཨིན་ཀམ་ཊེགས་ཤིག་ཕོག་ག་འོ་ཁོ་རང་མ་ནོག། ཡོང་བོ་ཅི་ཡ་ཡོང་ཨིན། ཚོགས་པའི་ཀ་ཡོང་ནང་འོས་པ་ཨིན་ནོག། ངེ་ཀ་ཧེ་ལེ། ད་ང་བུང་བུ་ཨིན་ལོ་མ་ལོ་ལེ་ད་རེ། ང་ཏེ་བུང་བུ་ཨིན་ལ་དྭགས་གཅིག་པའི་ནང་ནེ། ཊེགས་ཟེར་ཁན་བོ་མ་ནེ་མ་ཤལ་ནང་འགྲིག་ག་ནོག་ལ་དྭགས་ལ། ད་སྐྱོགས་ན་ཤལ་ན་རྒྱལ་ལ་ཨིན་ནོག། ང་ཏི་ཡུལ་ལེ་ལབ་ཊའུན་ལ་ལེབ་བ་ནོག། ང་ཏི་ཡུལ་ལེ་སྨན་ཁང་གུན་ལ་ཨི་ཊེགས་གུན་ཆ་ནོག། སུ་ལ་སྐྱོགས་ནང་ཤལ་ན་འགྲིག་གི་ནོག་ཐིག་གི་ནོག། ངེ་ཟེར་ར་ཏེ་ཡ་ལེ། མ་ཤལ་ན་འགྲིག་ག་ནང་ཁོ་ཡུལ་ལ་ཁོ་ཅོ་ཨིན་ནོག། ང་ཏི་དམག་མི་གུན་ནེ་ཕི་ཡ་ས་མཚམས་གུན་བརྟན་པོ་ཆ་ཆ་ནོག་ཟེར་ཨིན་ནང་ང་བུང་བུ་སོང་པ་ ཡ་ཅི་ཤེས་ཅི་ནང་ཁུག་གི་ཕོ་སོ་ཡོད་ད། ང་ཉན་ཅེ་རག་ཟེར་ཏེ་ངས་ཤལ་ཅེས་གོ་ཟུག་ཅོས་པིན། ལོ་བན་ཅིག་ནེ་ཕར་ལ་ངས་ཊེགས་དང་འདུག་སྤིན་ཡ་ལེ། ད་ཕྱག་རྟགས་པོ་ཅི་ས་ལེན། ཏེ་བེ་གྲུབ་འབྲས་པོ་ཅི་བིང་ཟེར་ན་ཁོ་ཊེགས་ནང་ལ་དམ་གོ་སོག་ཟེར་ཏེ་འོ་ད་ཁོང་ཁྲེལ་ཅེས་ཡོད་ཡ་ལེ། ཁྲེལ་ཅེས་ཡོད། མི་གཅིག་གི་མ་བཏང་ཁན་ནི་ཊེགས་གཅིག་གཅིག་གི་བཏང་ན་ཏེ་བོ་བཙོན་ལ་ཀ་ཀ་ཁྱེར་ཨིན་ཟེར་ན་ཏེ་ཀུ་ཟུག་ཞིག་རག་ལེ། མུན་འགྲིག་མི་ར་མུན་འགྲིག་མུན་འགྲིག་མུན་འགྲིག་མི་ར། ཤེམ་ཤེམ་མེ་སང་མ་ང་ཧའི་ཧ་ལ་མོལ་ལ་ཛད་ཡ་ལེ། ཨི་ཙམ་སྐྱོ་མོ་རག་ངེ་ཞེ་ལྟ་བ་བསམ་བློ་གུན་ཧའི་སྡིག་པ་རིག་མོལ་ལ་ཛད། ཨི་ཟུག་སྡིག་པ་རིག་ཅེ་མ་ནེ་ཨི་ཟུག་བསམ་པ་ཡོང་ཅེ་མ་ནོག། ཀ་བེ་ཡུལ་ཏོ་ནེ་ཕི་ཡ་ཕུལ་ལད། ཏེ་བོ་ཁོང་ངི་ཟུ་མ་ཆེན་ཟེར་ཅིག་དང་། ཡ་ལེ་ཡ་ད་ཨའི་ཊི་ཀའང་མ་འགྲིག་ཀྱག། ཏེ་ཚང་མ་མཐོང་བ་ནང་མཉམ་པོ་ཏེ་ཀ་རུ་ཁྱེར་ཨིན་ད་ཡུ། ཇུ་ཅེ་མ་ནོག་པ་ལེ། སུས་དཔོན་པོ་ཞིག་གང་ཉི་གུ་ཀ་ཟུག་ག་འགྲུལ་ཨིན་ཏེ་ནེ་ཅང་མེད་ཁན་ཞིག་ག། ཏེ་སྟིང་ནེ་GST ཟེར་ཨིན་ཅིག་དང་ཁོ་རང་ཞིག་ཡོང་ཡ་ལེ། GST ཟེར་ཨིན་ཅིག་དང་མ་ནེ་ཨི་ཙམ་ཀ་རོ་ཌ་ཨ་ཙམ་ཀ་རོ་ཌ་ང་ཨི་དང་། ཏེ་གུན་ནང་ཤུ་གུ་ཚང་མ་སྟན་ཨིན་ཁྱེར་པ་སང་ན་ཡང་སེལ། ཏེ་བེ་གང་མ་ཁ། ཏེ་སྟིང་ནེ་FCRA ཟེར་ཁན་ཞིག་ཡོངས་ལེ། ཏེ་བེ་ཏེ་ནེ་སློབ་ཕྲུག་ངལ་བ་ཅན་སྒམ་ཡུལ་ཐག་རིང་ངེ་ཕེལ་ཆ་ཁན་གུན་ལ་སློབ་སྦྱོང་བཏང་ཁན་ནི་སློབ་གྲྭ་བེ་ཏེ་ནེ་རོགས་ཕུལ་ཁན་ཀ་ཕྱི་རྒྱལ་ནེ་ཡོང་ན་ཟེར་ཏེ་ཧལ་ཏང་ངེ་ཕྱི་རྒྱལ་ནེ་མང་པོ་ནེ་ན་མེད་ཡ་ལེ། ང་ཏང་རང་ངེ་གང་པེ་ཀ་ལངས་གོ་ཟེར་ཏེ་གོ་མ་ལོ་20འི་གོ་མ་ནེ་ན་པིན། ཏེ་ཕི་ཡ་ཨི་ལག་ཁྱེར་བོ་ཐོབ་ཏེ་ཡོད་པིན། FCRA ཟེར་ཁན་དག་ས་ནེ་ནའང་མེད། ཏེ་བེ་ནང་ང་ཏེ་བོ་ཅད་གོ་ཟེར་ཨིན་ནང་ཏེ་བོ་ལོགས་ཏེ་འཐེན་ཟེར་ཡ་ལེ། མ་ནེ་ལོགས་ཏེ་འཐེན་ཟུམ་ཨང་ཟུམ་ཅེས་ཨིན་འགྲོ། ལྟ་ནང་མཉམ་པོ་ཅི་ཀ་འཐེན་ཏོག་ལྟ་ནང་མཉམ་པོ་ཏེ་མ་ནེ་ཁྲེལ་ལེ་ཤི་ཅེས་འདུག་ལེ། ཁྲེལ་ལེ་ཤི་ཅེས་འདུག། ཅི་ཟེར་ཏེ་འདུག། བསོད་ནམས་དབང་ཕྱུག་གི་ལག་གསུམ་ནང་སྟོང་བདུན་ཅུ་དང་ང་ཨང་བ་བཏང་སྟེ་འདུག་ཟེར་ཏེ་ཏེ་བེ་ཀ་ཅད་ཏོག་ལེ། བདེན་ཤེས་ཤེས་ར་ངེ་ཅག་བདེན་ཤེས་ཅེས་མ་ནེ་ལྟོ་ཨ་རྒྱུ་མ་ག་ཅང་མ་ནེ་ཡ་ལེ། མ་ནེ་ཨི་ཅི་ཟེར་ཏེ་ནོག་ཟུན་ཅིག་བཏང་སྟེ་མ་ནོག་ཨ་ཟེར་ཏེ། བདེན་པའི་ནང་འོ་ཡོད་འདུག་ལེ། ཨང་བ་བཏང་སྟོག་ཟེར་ད་མི་མི་འགྲིག་ཟེར་ཡོད་མང་སྟེ་ཟེར་བསམ་ན། ཅོན་བསམ་ན་ཅོ་ཉན་ཅེས་ཤིག་ཡ་ལེ། FCRA ཟེར་ཁན་བེ་ནང་ང་བེང་ངི་ཨེ་ཀའུན་ཊ་པད་སོ་སོའི་བོར་གོས་ས་ནོག་ཡ་ལེ། ཏེ་བེ་ནང་ང་ཕྱི་རྒྱལ་ནེ་ཡོང་ཁན་ནི་མ་ནེ་པེ་ནེ་བཏང་གོས་ས་མེད་ཟེར་ནོག། བཏང་སྟང་ན་གལ་ཏེ་ཨིན་ཟེར་ནོག་ཡ་ལེ། ལ་དྭགས་སི་ཡ་རྒྱ་གར་རི་པེ་ནེ་ཏེ་ནང་བཏང་ན་གལ་ཏེ་ཨིན་ཟེར་ནོག། ཏེ་གལ་ཅེས་པོ་ཏེ་མོ་ཞིག་ཡ་ཀྲུ་ཞིག་ག་བྲིས་ཏེ་ཡོད་ཀྱག། ཏེ་བེ་གལ་ཅེས་ཁོང་ཙལ་ཅེས་པོ་ཨིན་ནོག། ཨ་ནེ་པེ་ནེ་ཡོང་ཁན་བོ་ཅི་ཅོས་ཏོག། ཁོ་རང་གུན་མ་ཟོས་ཏོག་ག། མཚོན་ཆ་ལག་ཆ་ད་མ་ཉོས་ཏོག་ག། སྟན་ཤིག་གི་ལས་ལ་ད་མ་བཀོལ་ཏོག་ག། ཡང་ཏེ་ཙོགས་བཀོལ་ཁན་གུན་ཀ་རུ་ཐོབ་བད། ཏེ་གུན་ལ་ཀ་རོ་ཌ་ཀ་རོ་ཌ་པེ་ནེ་ཡོང་ང་ནོག་ལེ། ལག་གསུམ་ནང་སྟོང་བདུན་ཅུ་དོན་ལྔ་ཡོང་ང་མ་ནོག། ཏེ་བོའང་ཨང་བ། ད་ཏེ་ནེ་ཀ་ཀ་གལ་ཏོག་ཟེར་ར་ནང་མཉམ་པོ་བ་ཡུ་ནི་ངེ་བཱས་ཤིག་ཉོས་ཏེ་འདུག་པིན། ཕྱི་རྒྱལ་ལ་འགྲོ་སོང་མཉམ་པོ་བཱས་ཤིག་ཉོས་ཏེ་འདུག། བཱས་པོ་བཞི་རིག་བཞག་རག་ལོ་མང་པོ་སོང་སྟེ་ཆག་སྟེ་འདུག་པིན། ཏེ་ནེ་ཏེ་བཱས་པོའི་ཚབ་ལ་ངེ་ཉེ་ཞ་ང་ལབ་ཏེ་ཕི་ཡ་ང་ཕུལ་ཨིན་འདུག་ག་ད་ལེ། ངེ་ཕྱོགས་ནེ་བཱས་སོ་མ་ཞིག་ཕུལ་ཨིན་ཟེར་པིན། བཱས་སོ་མ་བོ་ལག་17ལ་ཡོང་འདུག་པིན་ཡ་ལེ། ཏེ་རྙིང་པ་བོ་བཙོངས་ཏེ་ཐོབ་ཁན་བོ་ངའི་ཉེ་ཞ་ཕུལ་ཨིན་ཀ་ལེ། ལོ་ལག་17ཉེ་རང་སྐྱིན་ཏེ་ཆ་ཅེས་རག། 14སལ་ན་འགྲིག། ཡ་13སལ་ན་འགྲིག། བཞི་ཞིག་ཨ་ནེ་ཡོང་འདུག་ལོ། ཡ་ཁྲིག་རག་ཟེར་པིན། ཡ་ཁྲིག་རག་ཟེར་པ་བཱས་ཕྱི་རྒྱལ་ལ་པེ་ནེ་ཀ་ཉོ་ཁན་ནི་རིན་ཐོབ་ཁན་བོ་ཕྱི་རྒྱལ་ལི་ནང་ང་བཏང་དགོས་འདུག། ཡང་ཏེ་བོའང་ཁྲིམས་ཤིག་འདུག་ལེ། ཡང་ཀ་རུ་བཏང་ན་གལ་འདུག། ཕྱི་རྒྱལ་ལི་ནང་ང་བཏང་སྤ། ཏེ་ནེ་ད་ཏེ་བོ་ཁོང་ང་བཏང་ཅེས་ནོག་པ་ལེ། ཨིན་མ་ན་ཨིན་མི་ར། ཏེ་བོ་ལོག་ཨིན་ཟེར་ཏེ་ཉེ་རང་ང་འོ་བརྒྱལ་མང་པོ་ཕོག་ཨིན་ཟེར་ཏེ། ད་བཱས་པོ་བཏང་སྟེ་བན་ཇལ་ད་དྲུག་ཅིག་ནེ་ཁོང་ངི་ཨི་བོ་ཉེ་རང་ང་ལོག་ཅེས་ཨིན་ནེ་ལོ་ཡ་ལེ། ལག་གསུམ་ནང་སྟོང་བདུན་ཅུ་དོན་ལྔ་བོ། ཏེ་ནེ་ང་ད་ཟླ་དྲུག་སོང་པ་སང་ན་ད་ཨི་བོ་བོར་ཏོང་ཡང་གོ་མ་ནེ་ངེ་ཕྱོགས་ནེ་ཕུལ་ཁན་ཙོགས་ལ་བོར་ཏོང་ང་ཁྱི་ཅེ་མ་ལོག་ནང་འགྲིག། ཨི་བོ་ཡང་ཅི་ཏོང་རི་ག་གོ་ཟེར་པ། ཨ་འདི་ཁན་བེ་ཏེ་བོ་བྲིས་ཀྱག། ཨི་ལག་གསུམ་ནང་ཨི་ཟེར་ཅིག་པོ་ཏེ་ནེ་བསོད་ནམས་དབང་ཕྱུག་གི་ཕུལ་ཟེར་ཨིན་ཅིག་དང་གོ་མ་བཏང་ཅེས་ཨིན་ཀྱག། བཏང་སྟེ་ཁུར་པིན་ན་མ་ནེ་ལྡེ་མོ་ཆ་ཀྱག། སྤེ་ར་ཁོ་རང་བིང་ང་མེད་ཀྱག་ཡ་ལེ། ཏེ་པེ་ནེ་ང་རང་འོས་པ་ཨིན་ཁན་ལ་ཁོང་ལོག་ཨིན་ཟེར་པ་ནེན་པིན་ན་སྤེ་ར་བིང་ང་མེད་ཀྱག། ཏེ་བོ་མ་ནེ་ན་ཨང་བ་ཕུལ་པ་སང་ན་ཡ་ད་ཁྲིམས་ཤིག་ནང་ཨི་བོ་གལ་ཏེ་འདུག། ཨི་བེང་ངི་ཁོའི་ཁ་ཏེ་ནང་ང་ལ་དྭགས་སི་པེ་ནེ་བཏང་སྟོག། ཏེ་བེ་ཀ་ཅོ་ཟེར་པ་ཏེ་བེ་ཀ་ལག་ལེན་ཅོ། བསམ་ཉན་ཅེས་ར་ཡིན་ཟ། ཊེགས་སལ་ཅེས་སི་ཕི་ཡ་ཡ་ཏེ་ནེ་པེ་ནེ་ཨང་བ་བཏང་ཅེས་སི་ཕི་ཡ་ཉེས་ཆད་བཀལ་ཁན་ཅིག་དེ་རིང་ཚག་པ་རྒྱལ་རབས་སི་ནང་ངེ་མ་ནེ་མེད་འགྲོ་བསམ་རག་ཡ་ལེ། ཅི་ཞིག་ཡོད་ན་ཡང་མ་ནེ་པད་མུན་འགྲིག་ཡོད་ན་ཡང་ཀ་དང་ཡོད་འགྲོ། མན་ན་ཏེ་ཙོགས་ཤིག་མ་ནེ་མ་ཆ་ཡོད་འགྲོ་བསམ་རག་ཡ་ལེ། སོང་པ་འོ་ཏེ་ཙོགས་མི་འདྲ་མི་འདྲ་རིག་ཅོ་ཨིན་ནང་ཡོད་པིན། ཏེ་ནེ་ ད་ཁོ་རང་བདེན་པའི་ཞག་པའི་ཀ་སླེབས་ན་སེབ་ཊེམ་བར་ནང་ད་དེ་ནས་མང་སྟེ་སོང་། དེ་གང་ནན་མ་ཨི་ཚང་མའི་ཚིར་བོ་མ་འགྲིག་ག་ཙོགས་ཤིག་ག་དེ་ནས་མ་ནས་ཡུལ་ལ་གནོད་མཁན་ནི་བསྟན་བཤིག་ཟེར་ར་ཙོགས་ཀ་བ་ཨེན་ཊི་ནེ་ཤ་ནལ་ཟེར་ར་དེ་ཙོགས་སེ་ཁོ་བཏང་སྟེ་ན་ང་ཕོ་རོག་མ་ནས་སོགས་བཏང་སྟེ་ན་ཇ་ཞིག་གི་ནང་ཇོད་པུར་ལ་ཁེས་ཡ་ལེ། ན་བཟོ་འོ་བརྒྱལ་མང་པོ་ནམ་སེ་ལེ་དེ་ཇ་སྤོ་ཁོ་རང་ལག་10་སོང་སྟེ་འགྲོ། དམིགས་བསལ་ལས་ཇ་ཞིག་བརྒྱུད་དེ་ཇོད་པུར་ལ་ཁེས་ཡ་ལེ། དེ་ནས་ཨང་བ་ང་མ་ནས་དབུགས་ཨག་མ་ནས་མ་བིང་ང་ཡིན་ཅི་ཟེར་ན་ང་ཡང་ན་ཕོན་ཅོ་མ་ཉན། ཡང་ན་ཐུག་ཅེས་ཟུག་ཅེས་ཤ་དང་མ་ཡང་ང་ནི་ཁེས་སེ་ཟེར་ཅེས་སང་དེའུ་མ་འོས་པ་ཡིན་ཟེར་ནོག། སུ་ཞིག་ཨང་བཟུམ་སྟེ་ཁྱེར་ན་ཁོའི་ཁང་པ་ནང་ཁོའི་ཁྲིམས་སེ་ཁོའི་ལམ་སྟོན་པ་ཝ་ཀིལ་ལ་བཤད་ཉན་ཡིན་ཟེར་ནང་དེ་ལོང་ཨང་མ་བཏང་ཁེས་ཞག་མ་བདུན་ཅིག་གི་སྟིང་ནས་དང་པོ་རང་ཅི་ཆ་དེ་ཅང་རྒྱུས་མེད་རྒྱག་མ་ནས་མུན་འགྲིག་ན་ཡོད་ད་ཙོགས་ལ་ལུས་ས་ལེ། སོང་པ་དེ་ཙོགས་ཀུན་སོང་། དེ་ཙོགས་ཀུན་སོང་། ཡིན་ནང་ཇོད་པུར་ལ་ཁྱེར་པ་ནས་ཕར་ལ་དག་སེ་ཙོགས་སེ་ཞག་ག་ཞག་ག་ཁོ་མེད་པ་ལ་ཅི་ཡོད་མཁན་བོ་དུས་རྒྱུན་ནས་ཕི་ཡ་ལུས་ཡ་ལེ། དེ་ནས་དེ་ད་ཡུང་ངེ་ཞུ་ཅེ་རག་གེ་ལེ་ཅང་ནགས་བཅད་ཅེས་ཚོད་བཅད་ཅེས་དེ་ཟུག་གི་མ་ནས་དྲི་མའང་མེད་ཡ་ལེ། ཅང་ཨང་ཁོ་མེད་དེ་འོ་ངེ་མ་རྒྱ་གར་རི་ཚིར་ཀལ་བདེ་མོ་འདུག་ཟེར་ཏེ་ཕྱག་དབ་སལ་ནང་འགྲིག་ཅེས་ཡོད་ཡ་ལེ། ཨ་རུ་ཇོད་པུར་རེ་ལེ་མི་འདྲ་ཡ་ཤ་ནང་བརྩེ་བ་མཉམ་པོ་ཡིན་ནང་སྒྲིག་ཁྲིམས་ནང་མཉམ་པོ་ཡང་མ་ནས་ཡ་ཤ་བརྩེ་བ་ཁོ་མ་མི་རྒྱ་ལ་ནོག་ཟེར་ཏེ་ཐེ་བེག་ཅང་ཨང་མ་བཏང་སེ་ལེ། ཐེ་བེག་ཐུའང་མ་ཅོས། དེ་བོ་ཞུས་ཏེ་ཅང་ངན་པ་དེ་ཟུག་མེད། ང་ཡིན་ན་ཟུག་ག་མ་ཁག་པོ་ཡིན་ཀྱག་ཟེར་འདུག་ལེ། མ་ཁག་པོ་ཡིན་ཀྱག་ཟེར་འདུག། གཅིག་པོ་ཙེ་བོར་ཅེས་པོ་ཁོ་རང་། ང་ཡིལ་ཟླ་དྲུག་པའི་ནང་ང་བར་དི་མ་ཁོན་མཁན་ཅིག་གི་གདོང་མ་ནས་མཐོང་མི་ཤེས་ལེ། མདང་དགུན་ནས་ནི་མཐོང་ཅེས་འགོ་ཟུག་ཅོས་ཏེ། ཨི་ཀ་ཅི་པ་ཁོ་རང་ཕ་ཐར་མི་བཅུག་ཅེས་སེ་དང་པོའི་ནང་ང་ཉེ་རང་ཡིན་ནོག་ལོ། ཚང་མའི་སང་དང་པོ་བའི་ནང་ང་ཀ་རུའང་སུའང་མི་མཐོང་ཅེས་ཟེར། དེ་བོ་ཡོད་པིན། དེ་བོ་ཡོད་པིན། ད་ཨི་བོ་ད་རུང་ཨང་ངས་བཤད་དེ་ཡིན་ནང་ཨི་བོ་ཟེར་ཅེས་རག་ངས། ང་ད་ནང་ཁུག་ག་ནགས་ཡོད་འགྲོ་བསམ་སྟེ་ཚང་མས་དྲི་རུག་པ་ནགས་མ་མཐོང་ང་རང་ཟེར་ནང་ང་དེ་ཙམ་མ་མཐོང་ཡ་ལེ། ང་ནི་ཡིན་ན་བཟོ་མི་ཞིག་གི་ཟེར་ར་འགྲོ་མི་འདྲ་ནགས་མཐོང་། གཅིག་པོ་བོར་ཅེས་པོ་ཁོ་རང་མ་ནགས་ཡིན་ཏིག་འདུག་པ་ཡ་ལེ། གཅིག་པོ་ཙེ་ཟླ་དྲུག་མི་གཅིག་གི་གཅིག་མེད་པ་བོར་ཅེས་པོ་ཁོ་རང་ནགས་ཡིན་ཏིག་འདུག། ཨ་ཀ་ང་སི་པ་རི་ག་པིན། སི་པ་ཟེར་ན་ཅང་སྲུང་མཁན། སྲུང་མཁན། ཁོང་ངོ་ནས་ང་སྤེ་ར་བཏང་འདུག་ད་མ་དེ་ཟུག་ག་རྒྱལ་ལ་འདུག་གེ་ལེ། སྤེ་ར་ཁོང་ཡང་བཏང་མ་བཅུག་ག་བོ་ར་མི་རུག། ཁོང་བཏང་ནང་འགྲིག་འདུག། ཁོང་ཟེར་འདུག་ཉེ་རང་ང་ད་མ་ཁག་སྤེག་མ་ནོག་པ་ལོ། ཁག་པོ་ད་ཅོས་ཏེ་ཡིན་ཏིག་འདུག་བསམ་མི་བསམ་དང་པོ་ཡང་ཀུན་ལ་མི་འདུག། ཡང་ཀུན་ཀ་རུ་འཁོར་ནང་འགྲིག་འདུག་གེ་ལེ། ཀ་རུ་འཁོར་ཡིན། ཧས་པ་ཏལ་ལ་ཆེན། ལའི་བྲེ་རི་ཡ་སོང་སྟེ་ཀི་ཏབ་སིལ་ཡིན། ཡོ་ག་ཅོ་ཨ་ཆེན་ཨི་རུ་ཨ་རུ་མ་ནས་མི་ཡོད་ཀ་ནས་ནང་ཁུག་གི་1500་མི་བོ་ནང་ཐུག་གིན་འདུག་ཉན་ཏེ་ནོག། སོང་པ་ཨ་ཁ་ཁོ་རང་སྒམ་ཡུལ་ཅིག་གྱུར་ཏེ་མི་ཀུན་ལ་ཅང་ཁམ་པའི་ཡི་ཏུ་ཡི་ཏུ་མི་ཡོང་ཅེས་གྱུར་ར་ཏིག་འདུག་ཡ་ལེ། ང་གཅིག་པོ་སུ་ནའང་ཐོག་མི་བཅུག་ཅེས་མ་ཚད། ཕི་ལོག་པོར་དུ་བ་ལ་དུ་ཀན་ཅིག་ཡོང་ན་ང་ནང་ཁུག་མ་ནས་ཀྲུ་ཞིག་ག་ཨི་བ་ཁྱེར་འདུག། ཁོའི་གདོང་མཐོང་ཡིན་ཟེར་ཡིན་ཅིག་དང་། དེ་ལེ། སོང་པ་མ་དམ་པོ་ཡོད་དེ་ནོག། དམ་པོ་ད་ཁོང་ངན་པ་ཅོས་ཏེ་མ་ནོག་ལེ། ང་ཕོག་ཀ་ནས་ཁྲིམས་པའི་ནང་དེའོ་བྲིས་ཏེ་ཡོད་ཀྱག། དེའོ་བྲིས་ཏེ་ཡོད་ཀྱག། མ་ནས་པད་གཅིག་པོ་ཙེ་ལུས་དགོས་ཡིན་ཟེར་ཡིན་ཅིག་དང་། སོང་པ་དེའོ་མ་ལྕིན་ཏེ་ཆད་ཀྱག། ལྕིན་ཏེ་ཀ་ཟུག་ག་ཆད་ཀྱག། ངས་ཀྱང་བསམ་མེན་ཅན་འོ་ན་གཅིག་པོ་ཙེ་བོར་ཏེ་ཡོད་ན་ད་ཅང་ཚོད་ཆད་ཅིག་མི་རག་པ་ཟེར་ར་ཙོགས། ཚོད་ཆད་ཟུག་སེ་མ་ནས་མེད། འོ་དེ་གཅིག་པོ་ཙེ་བོ་ང་སྲུང་མཁན་དཔའ་བོ་ཞིག་གི་དམག་མི་ཟུར་པ་རྐྱང་འདུག་པིན་ནས། ང་སྲུང་མཁན་ཀུན་དེ་ཁོང་མ་ལྡེ་མོ་མཛད་དེ་འདུག་པིན། མ་མི་སྙིང་རྗེ་མོ་རྐྱང་འདུག་པིན། ཁོང་ཨ་ལོ་ཉེ་རང་ཨ་ད་མ་ཁག་སྤེག་མ་ནོག་ལོ་ཡ། ཡང་ཨ་འུ་ནི་ནང་ལྟ་ན་མ་ནི་གོམ་པ་བོར་ས་ཡོང་ཅེ་མན། ཉེ་རང་ཨ་ཟ་མེན་ནང་ནང་40་བོར་ཅེ་ཡིན་ལོ། 40་བོར་ཅེ་ཡིན་ལོ་ཡ་ལེ། དེ་ངེ་ནང་བོ་ཆེ་སང་སང་ཅིག་འདུག་པིན། ཡིན་ན་བཟོ་བཙོན་ནས་ལྕགས་མདའ་ཅན་མ་ནི་ཀ་ཅིར་འཁོར་ཏེ་ལྕགས་མདའ་རྐྱང་ཅན་ཅིག་འདུག། སྐར་ཁུང་10་ཅན་ཅིག་ཡ་ལེ། ཡིན་ནང་ཉེ་རང་ཨེ་བོ་ཆེན་མོ་ཡིན་ནོག། ཡིན་ནང་ནི་ང་ཨེ་30་བོར་ཅེ་ཡིན་ལོ། མང་པོ་ཀག་པོ་ཆ་ཟ་ནི་40་བོར་ཅེ་ཡིན་ལོ། ང་ཙ་པིག་ཨེད་ཆ་ཟེ་ཡ་ལེ། ཉེ་རང་ཨེ་ཙམ་རྒྱལ་ལ་བཏང་སྟེ་ནོག། བཙོག་པོ་མ་བསམ་ལོ། ང་ད་བཙོག་པོ་ཚོར་རང་མི་རག་པིན། ཡིན་ནང་ངས་ཡང་སྤ་དྲིས་པིན། དེ་ངས་ཉེ་རང་དྲིས། སི་པ་ལེ་ཟེར་པ། སྲུང་མཁན་ལེ་ཟེར་པ། དཀོན་མཆོག་གི་མ་མཛད་ཅིག། ཡིན་ནང་ཉེ་རང་ཀ་སླེབས་སོང་པིན་ན། ཉེ་རང་ཡིན་ནང་ཆེན་མོ་བའི་ནང་ང་ང་ཙོགས་ལ་གཅིག་པོ་བོར་ཡིན་ཟེར་ན། ཨ་ངོལ་དོ་ནས་30འི་འཕྲོ་བོར་ཡིན་ཟེར་ན་གང་བའི་ནང་ཆ་ཆེ་ར་ཟེར་པ། ཨ་བེ་ན་ཆ་ཅེ་རག་ཧེ་པེ་འོ་ནི་ཨ་བེ་ན་ཆ་ཅེ་རག་ལོ། ཨིན་ན་ཡོང་ཅེ་ན་ང་ཉོ་ཅེ་རག་ལོ། ཨིན་ན་ཡོང་ན། སོང་པ་འོ་ཏེ་ཙོགས་སེ་ཉོ་ཅེས་སེ་ཁོ་ཞིག་འདུག་པིན་ཡ་ལེ། ཨིན་ནང་ནང་ཁུག་གི་ཅི་སྟོབས་ཤིག་ཡ་བཀའ་དྲིན་ཅིག་ཡོད་ན་ང་ཏེའོ་བཀོལ་ཅེས་ལ་ཕན། ང་སྒོམ་རྒྱབ་ཅེས་སེ་ཀ་གོམ་པ་རྒྱབ་ཉན། ཙ་པིག་ཡར་རྒྱས་ཅོ་ཉན། ང་ཀི་ཏབ་སྤེ་ཆ་སྣ་ཚོགས་སིལ་ཅེས་སེ་ཀ་ཕན་ཐོགས་སོང་། ང་བྲི་ཅེས་སེ་ཀ་སྤེ་ཆ་ཞིག་འདི་ནང་ཡོད་ལེ། འི་ཚང་མའི་སྐོར་ལ་ཨིན་ནང་མ་ཁན་ཏེ་སྐྱུར་མོ་མན་ལེ། སྤེ་ཆ་བའི་མིང་བོ་ཁོ་རང་ཨིན་ Forever Positive། མ་ནེ་ཤི་ཤི་བར་དུ་ང་ནག་པོ་མི་འགྱུར། ང་ནམ་སང་སུའི་ཅི་ཅོ་ནའང་ང་པོ་ཟི་ཊིབ་ཨིན། Forever Positive ཟེར་ཁན་ནི་སྤེ་ཆ་ཞིག་བྲིས་ཡོད། ཅི་མི་འོས་པ་སོང་སྟེ་ཡོད་ནའང་པོ་ཟི་ཊིབ་ཨིན་ཁན་ནི་ངས་ཁོང་ང་ཁུངས་རིས་ཅི་ཅོས་པོ་སེམས་མེ་ནང་སྐྱེ་བཅུག་ཨིན་བསམ་རག་ལེ། ཨེ་སཱས་ཆ་བཅུག་ཨིན་བསམ་རག། ཏེའོ་ཚང་མའི་སང་ཁོ་ཨིན་ནོག་པ་ལེ། རད་ན་ཁོང་ཨང་ཡོང་རད་ཨིན། རད་མ་ཉན་ནའང་ཁོང་ཏེ་སྐྱུར་མོ་ཁུར་ཏེ་སྐྱུར་མོ་ཉིས་ལྡབ་བཅུ་ལྡབ་ཆེན་ཆ་ཅེས་ནོག་པ། ཏེ་ཕི་ཡ་ཟེར། མེས་པོ་གན་དྷི་ཟེར་ཀྱག་མ་ལོ་ཨ་ལེ། Hate the sin, not the sinner. ཀ་བོ་ཉེས་པ་ཅོས་ཏེ་བ་ཉེ་རང་ཁོ་མ་ཅོ་ཉེས་པ་བ་མི་རིགས་པ་སྐྱེ་གོས་མི་བ་མེན་ཟེར་ར་ཙོགས་ལ། སོང་པ་འོ་ཙོགས་སེ་ཙོ་ནེ་གོ་ཞིག་ཡོད་པིན། ད་རུང་ཨང་ཤ་ཅིན་ཏེ་སང་གོ་མ་ངེ་ཡུ་ཞུན་ཇུ། ང་ཀག་སྤོ་ར་ག་ཟེར་ཟ་ནེ་ཏེ་ཙམ་ཞིག་ད་མི་རག་ཟེར་ཨིན་པ་ཅི་ཡོད་ཁན་བེ་སང་སུམ་ལྡབ་བཞི་ལྡབ་པོ་གི་ཏན་ཇི་ལི་ཡ་མཐོང་སྟེ་ཡོད་ཡ་ལེ། ཀག་སྤོ་མཐོང་ན་ཁོང་ང་མཐོང་སྟེ་ཡོད་ཡ་ལེ། ཨིན་ནའང་ཉེ་ཞ་ཚང་མས་ཁོང་ང་རོགས་ཡོད། ཏེ་བེ་ཁོང་ང་ལ་མོ་སོང་ཟེར་འདུག་ཡ་ལེ། ཀ་རུ་ལ་དྭགས་པ་ཐུག་ནའང་ཁོང་ང་མ་ནེ་པ་ལག་པ་ཟུམ་སྟེ་ཕུད་མི་ཕུད་ད་ཙོགས་ལ་ཇུ་ཅོ་ཨིན་ནའང་མིན་ད་ཁོ་ཅོ་རུག་ཟེར་འདུག་ཡ་ལེ། ཏེ་གུན་ནེ་ཁོང་ང་སྤོས་པ་ཡོང་ཟེར་འདུག་ཡ་ལེ། མེན་ན་ཉེ་ཞ་ས་མ་ཟ་དང་པད་སྲུང་ཁན་ཚང་མའི་ཁྲོད་ནེ་ཨིབས་ཏེ་བིངས་ཏེ་ནོག་ལེ། ཏེ་མ་ནེ་ཁོང་རང་ང་པད་ལག་པ་རྐང་པ་རྡམ་མ་ཙོགས་ལ་བོར་ཏེ་ཡ་བདེན་པའི་ནང་ང་རྡམ་མ་ལ་བཙོན་ལའང་ཁྱེར་ར་འགྲོ་ཅི་ཤེས་ཏེ་ཟེར་མི་ཐུབ། ཨིན་ནའང་མ་ནེ་ཤུགས་ཨིབ་ཨིན་ཅིག་དང་ལྡི་ལི་ཡ་ལེབ་ཀྱག། ལྡི་ལི་ཡ་ལེབ་སྟེ་ཏེ་ནེ་ཁྲིམས་ཁུང་ངི་སྒོ་རྡུངས་ཀྱག། ཏེ་རུ་ཀ་ལེ་མོ་ར་ཙོགས་ལ་ཧ་ཇི་མུས་ཏ་ཕ་འོན་ནང་ཚང་མའང་ཅོ་ཨིན་ཡོད་ཀྱག། ཏེ་ཁྲིམས་ཁུང་ངི་ནང་ང་ཤག་བཙུགས་ཁན་བོ་ད་ཁོང་ངི་ཨིན་ན་བོ་ཁོ་རང་མ་ནེ་ཞུན་ཏེ་ཅོ་ཨིན་ཟེར་ཨིན་ཅིག་དང་ཟླ་ལྔ་དྲུག་པོ་ལྡི་ལི་ཁོ་རང་ན་ཏེ་ནེ་ཕར་ལ་མ་ནེ་ཁང་པ་ལོག་སྟེ་མ་ལེབ་བ་ནོག་ལེ། གཞན་མའི་ཁང་པ་སུཊ་ཀེས་སི་ནང་ནེ་མི་ཚེ་ཕུད་ཅེས་ཟེར་ཅེས་མ་ནེ་ལེ། Living out of suitcase. ཏེ་ཙོགས་ཅོ་ཨིན་ནང་ཟླ་དྲུག་གང་མ་འོ་ཡོད་ཀྱག་ལེ། ཏན་ཏན་ལ་ཨིན་ནོག། ཏན་ཏན་ལ་ཨིན་ནོག། ཁོང་ང་ཏུས་ཏུས་སེ་ཀ་ཚང་མས་ཡ་ཏོ་ཅོས་ཀྱག། ཏེ་ནང་ནེའང་དག་ས་ང་ཏེ་ཁྲིམས་སི་ཝ་ཀིལ་གུན་ནེ་མུས་ཏ་ཕ་སུན་དུ་ནེ་ཏེ་ནེ་ཁོང་ང་ལ་དྭགས་སི་སྐད་ཏེ་ཙམ་ཞིག་ཤེས་ས་མེད་ཡ་ལེ། འོ་ཏེ་བ་ང་མ་གོ་ཟེར་རེ་ལོ་ཤེས་ཆ་ཡ་ལེ། ད་རུང་མགྱོགས་པ་མ་ལོག་སྟོག་ཟེར་ཨིན་ན། ཏེ་མི་ཤེས་ཨིན་ཅིག་དང་ད་ངའི་ཤགས་པོ་ཁོ་རང་ད་ངའི་ཤགས་པོ་ཁོ་རང་བི་ཌི་ཡོ་ཁ་ཅིག་གི་ཀ་ཟུམ་སྟེ་ཅོས་ཏེ་ནོག་ལེ། ཨི་ཟུག་མོལ་ཏོག་ཨི་ཟུག་མོལ་ཏོག་ཨི་ཟུག་མོལ་ཏོག། ཏེ་ཚང་མ་ལ་དྭགས་སི་ནང་ཨིན་ནོག། ལ་དྭགས་སི་ནང་ངའི་ཡུལ་དོན་ལ་ཏེ་རེ་ཧེ་ཉེ་ཞའི་ནང་ང་ཙ་པིག་གང་འགྱུར་བ་ཡོང་མ་གོས། དང་དེ་རིང་ང་དམག་གི་གནས་ལུགས་ཨིན་ནོག། རྒྱ་གར་རི་སྲུང་སྐྱོབ་བི་ཕི་ཡ་ཉེ་ཞའང་དམག་མི་ཙོགས་ཨིན་ནོག། ཉེ་ཞ་ཨི་སྐུལ་མ་གུན་ནེ་བཞག་སྟེ་རྒྱ་གར་རི་ཕི་ཡ་ཤ་ཚ་ཉུང་ངུན་ཆེན་ཏེ་ཟུག་ཆ་མ་བཅུག་གེ་ཟེར་ན། ཉེ་ཞ་ཤ་ཚ་ཉུང་ངུན་ཆ་བཅུག་ཟེར་ཁན་བོ་ཅ་ཏེ་ཆེན་ཧེ་ཟེར་ཁན་བོ་ཅ་ཏེ་ནང་ཡ་ད་ཁོའི་རྒྱ་གར་རི་ཕི་ཡ་ཤ་ཚ་ཉུང་ངུན་ཆ་ཆེ་ནོག་ཨི་སྐུལ་མེ་བཞག་སྟེ་ཟེར་ཏོག་ཟེར་པ་ཏེའོ་ངེས་གལ་ཅིག་ཟེར་ཏོག་ཡ། ནེ་པཱལ་ནང་བང་ལ་དེཤ་ཙོགས་ཟེར་ཁན་ཅིག་མ་ཆེན་མོ་ཅོས་ཏེ་འདུག་པིན་ཡ་ལེ། ནེ་པཱལ་ནང་བང་ལ་དེཤ་ཙོགས་ཁོའི་ལ་དྭགས་ལ་ཅོ་ཨིན་ཟེར་ཏོག་ཟེར་ཅིག་དང་ཨ་སིལ་བོ་ལྟ་ནང་མཉམ་པོ་ནེ་པཱལ་ནང་བང་ལ་དེཤ་ལ་ཨི་ཟུག་སོང་སྟེ་ཨིན་ནོག། ལ་དྭགས་ལ་ཆ་ཧྲིད་ཅེས་ཨིན་ནོག། ཆ་ཧྲིད་ཅེས་ཨིན་ནོག། ཆ་མ་བཅུག་ཤིག། ཆ་མ་བཅུག་ཤིག། ལ་དྭགས་པོ་ཞི་བའི་ཐོག་གི་ཀ་འགྱུར་བ་ཁྱོང་ཉན་ཅེས་ཨིན་ནོག། ལ་དྭགས་ལའང་ཨ་ཙོགས་ལ་ཨིན་ནའང་ཞི་བའི་འགྱུར་བ་ཞིག་ཁྱོངས་ཏེ་འཛམ་གླིང་ངི་ཕི་ཡ་སྤེ་འགྱུར་ཨིན་ཟེར་པ་ཞི་བའི་འགྱུར་བ་ཟེར་ཁན་བོ་ཅ་ཏེ་ནང་ཅི་ལེ། ནེ་པཱལ་ནང་བང་ལ་དེཤ་ཙོགས་ལ་ལ་དྭགས་ལའང་ཆ་བཅུག་ཅེས་ཨིན་ནོག་ཟེར་ཁན་བོ་ཅ་ཏེ་ནང་ཁྱེར་ཏོག། ཏེ་ཀ་ནན་མེ་གང་ཐུ་ཏོག། བིང་ཤིག་ནེ་པཱལ་པའུན་ཙོགས་ལ་ཁྱོ་ཞ་ཚང་མའང་ཟེར་ཏོག་ཟེར་ཨིན་ཅིག་དང་ད་ཏེ་འོ་མ་ནེ་ཅི་ལོ་ཤ་ནང་མཉམ་པོ་གྲོད་པ་ཏེ་ཟུག་བཏང་མི་རུ་ལེ། ཏེ་ཙོགས་ལ་ཐེ་བ་བཏང་སྟངས་ཏོག་ལེ། ཁོང་རང་ཅོག་ནེ་ཏེ་ཟུག་ཞིག་ངི་མ་ནེ་ཟེར་ཅེ་དེ་རིང་ང་གོད་ཉན་ན་རག་ཏེ་ཕི་ཡ་གོད་དེན་མན་ན་སྤེ་ར་མ་ཆེན་མོ་རིག་ནོག་ལེ། སོང་པ་འོ་ཡི་ཚང་མ་ད་ཀ་ཟུག་ག་ཏེ་ནེ་སལ་པོ་ཅོ་ཨིན་མོན་ཅུག་ཨིན། ཏེ་མ་ནེ་ཏེ་ལི་བི་ཞན་ནི་ཀ་ད་ནེ་དི་རི་རི་འུ་རུ་རུ་ཁོ་སྟན་ཞིག་ཨིན་ནོག། ཁོ་སྐུ་བཙོང་ཏེ་ཨིན་ནོག་ཟེར་ཁན་བོ་ཧྲུལ་ཨིན་ནང་ཨིན་ནོག་ལེ། ཅང་ང་ངོ་ནེ་སྐད་ཅིག་མི་ཌི་ཡ་ནང་ང་མ་ཡོང་ན། ཏེ་ནེ་ཨིན་ཀྱག་ཟེར་ཏེ་ནང་ཁོ་དང་ནེ་ང་ཏང་ཡུལ་ལེ་དད་ཅན་ཨིན་ནོག་སམ་མད་པིན་ཀ་ཟུག་སོང་ད་ཟེར་ཏེ་ནོག། མ་ཚད་ཁོའི་ཡུལ་མི་ཚང་མ་ཏེ་ཟུག་ཨིན་ཀྱག་ཟེར་ཏེ་ནོག། ད་ཏེ་བོ་ཅི་ཨིན་ཟེར་ཁན་བོ་ཁོང་ང་སྐད་པོ་ཏེ་ཙམ་ཧ་གོ་ཆ་མེད་ནོག། ཏེ་ཙོགས་གུན་ནི་ནང་ཏེ་ནེ་མང་པོའི་ཡ་ཏོ་ཅོས་ཏེ་ཡོད་ད་ལེ། ཏེ་ནང་ནེ་ང་ཏང་ཝ་ཀིལ་ཨིན་ནོག་བདེ་སྐྱིད། ནོ་མོ་བདེ་སྐྱིད་དེ། སྐད་སྒྱུར་རེ་ནང་ཡ་ཏོ་ཅོས་ཏེ་ཡོད། ཁོང་ཡ་མ་ལེ་ཨ་ཅེ་ཐིན་ལེ། ཁོང་ངི་ལབ་ཞ་ས་ལིན་ཅིག་དང་ཀ་ཟུག་ག་སྐད་སྒྱུར་ཅན་ཡུ་ཀ་ཟུག་ག་ཅོ་ཅན་དང་ཁོང་རང་མ་ཝ་ཀིལ་ཆེན་མོ་བཞུགས་ཏེ་ནོག། ཁོང་ངི་ཡ་ཏོ་ཅོས་ཏེ་ནོག། ཏེ་ནེ་ཏེ་ཚང་མ་དྲང་པོ་ཅི་ནོག་ཟེར་ཨིན་ཅིག་དང་ཁོང་ངི་བི་ཌི་ཡོ་ཅོ་ཨིན་བོར་ཏོག་ཡ་ལེ། དྲང་པོ་ཅི་ཨིན་བདུན་ཞག་གི་ནང་རེ་རེ་ཨི་ཙོགས་ཟེར་དུག་བདེན་པ་ཡོད་ཨིན་ནོག། ཨི་ཙོགས་ཟེར་དུག་བདེན་པ་ཨིན་ནོག། ཏེ་ནེ་ད་རྒྱ་གར་རི་ཡུལ་མི་ཚང་མ་ཏེ་ནེ་ཏེ་འུ་ནན་ཏེ་ཨག་བར་བོ་ཚང་མས་ཅོས་ཏོག། ཨི་ཟུག་སྤེ་ར་ཨི་ཟུག་ཅོས་ཏོག་ཟེར་པ་ལ་དྭགས་པེ་ཀ་ཨེན་ཊི་ནེ་ཤ་ནལ་ཟེར་ཁན་བོ་ཁོང་རང་ང་པ་རང་གོལ་སོང་ཡ། ཧ་གོ་ར་ཉེ་ཞ་པ་ཨིན་བ་ལོགས་ཏེ་ཕངས་ཏེ་ཡ་ས་ཙོགས་སེ་བམ་ཅིག་གྱུར་ཡ། ཁོང་རང་ཨིན་ན་མ་ཨི་ཟུག་ང་ཏི་ཅི་ཡ་ཅོས་ཀྱག། ཨི་ཟུག་ཅི་ཡ་ཟེར་ཀྱག། བདེན་པའི་མེན་ཨིན་ནང་ཨི་ཟུག་ཅི་ཡ་ཅོས་ཀྱག་ཟེར་ཨིན། ད་ཨི་རུང་གུན་ཤ་ཏེ་ཚར་ཅེས་མེད། ཨི་ཙོགས་མ་མང་པོ་ཡོད། ཏེ་ཚང་མ་ཅོ་ན་ཏེ་ནེ་ཁོང་ངི་ཉིན་ཏེ་ཆ་རུག་ཟེར་ཏེ་ཁོང་ང་དགག་ཅེས་སེ་མིན་ད་ཐབས་སུ་ཀྱག། ལེ་ཡ་ད་མིན་ད་སྲུང་ཁན་བཏང་སྟེ་བིང་མི་བིང་ཅེས་ཅོས་ཀྱག། སར་ཕྱོགས་པ་ནང་ཐུག་མི་ཐུག་ཅེས་ཅོས་ཀྱག་པ་བིང་སྟེ་ཤུགས་སོང་སྟེ་ལྡི་ལི་ཡ་ལེབས་ཏེ་ཅོ་ཨ་ནང་མཉམ་པོ་ཡ་ཁྲིམས་ཁང་ངི་ནང་ང་ཡ་ཏེ་ནེ་བི་ཌི་ཡོ་ཏེ་ཟུག་བུད་ད་ནང་མཉམ་པོ་ཡ་ཅི་ཤུ་གུ་ཙ་ལ་ཡ་སུ་ཁ་ད་ནེ་ན་ལ་ཁས་པ་འོ་ནེ་ཀ་ཆ་ནང་མཉམ་པོ་ཏེ་བོ་ན་ཀགས་པོ་ཆ་ཅེས་སི་ཕི་ཡ་རྒྱབ་མདུན་ཚང་མ་ནེ་སྲུང་ཁན་ལེ་མ་ཏེ་ལྡི་ལི་ནང་སི་ནི་མའི་ནང་ཡོང་མི་རུ་ལེ་ཏེ་ཙོགས། फिल्मी, जैसा फिल्मों में होता है, हो रहा था हूबहू, མ་ལོ་ལེ། འོ་ཏེ་ཁོ་རང་ང་ལེ། སོང་པ་ངེ་ཞེ་ས་མ་ཟ་དང་། སྲུང་ཁན་གུན་ནེ་མོ་ཊོར་འཁོར་ལོ་གསུམ་གསུམ་བཞི་བཞི་མོ་ཊོར་སའི་ཀལ་མཉམ་པོ་ཀ་རུ་ཆ་ནང་འུ་རུ་རུ་འུར་ཆེན་ནང་བདུན་ཞག་གསུམ་ཅིག། ཏེ་བོ་བུ་མོ་གཅིག་པོ་ཚེ་ཡ་ཏེ་བོ་ཙ་ཡིག་མ་ཡོས་པ་ཅོས་ཞུ་ཅེ་རག་ངེ་ཞུ་ང་ཡ་ལེ། ཏེ་ཙོགས་མ་ད་ཞུ་ཅེ་རག་ཏེ་ཙོགས་ལ་ཀེ་ནེ་ལབ་ཞ་ནན་པིན། སྤེ་ཆ་ཀི་ཏབ་སིལ་ཏེ་ད་ནན་སྤ་རང་ངི་སེམས་མི་ནང་ཁུག་ག་སོང་སྟེ་ང་ཀ་ཟུག་མི་ངན་ཞིག་ཨིན་ནོག་པང་ལྟས་པིན་ཡ་ལེ། ཟང་ང་རིག་ཀ་ཟུག་ག་གྱུར་ཨིན་ན་གང་ལག་ལེན་ཅོས་པིན་སྒོམ་རིག་གྱུར་ཏེ། ཏེ་ནེ་ཉམ་པོ་ཉམ་པོ་འོ་ཡི་ཚང་མས་ཏེ་མོག་བུ་ཚིག་གུན་ནེ་ང་ཚོད་ཅ་ཏེ་དུག་མ་ཅུག་ཏེ་མ་མལ་ཙེ་ན་ཡོང་ཁོང་ང་ནང་ཡང་ཡ་ཤ་ཞིག། ཏེ་ནེ་ངས་ཐབས་ཅོས་ཏེ་ཁོང་མི་ཡོང་ཅེས་ཅོས་ཏེ་ཁོང་རང་བོ་ལྟེན་དུག་ག་པིན། ང་ཏེ་མོག་བུ་ཚིག་གི་ནེ་མིན་ད་ལོབས་ལེ་མ་བཀའ་དྲིན་ཡོད། ཏེ་མོག་བུ་ཚིག་གི་མི་ཚེ་ངེ་ཞེ་གཟིགས་ས་ཟ་ད་ངེ་ཞ་ད་ལོང་བོ་ཀ་ནེ་ཡོད། ང་ཏང་མི་ཆོན་ནི་ནོག་པ་ལེ། མིན་ད་མི་ན་རྒྱ་ལ་མི་ལུས་རིན་པོ་ཆེ་ངེ་ནིང་ཏེ་མོག་རིན་པོ་ཆེ་ཡང་ཨིན་ཏིག་དུག། ཏེ་ལུས་རིན་པོ་ཆེ་ཡང་ཨིན་ཏིག་དུག་སམ་རག་ཡ་ལེ། ཏེ་མོག་བུ་ཚིག་ཡང་མིན་ད་ངེ་ཞ་གཟིགས་ཏེ་ཡོད་འགྲོ། ཁོ་ཀ་ནེ་ཀ་རུ་ཁར་ཇི་ཙ་ལ་ཆ་རུག། ཁར་ཇི་ཞིག་ཐོབ་པ་ནང་ཉམ་པོ་ཁུ་ཏེ་ཁྱེར་ཅེས་ཅོ་རུག་ཡ་ལེ། ཟ་དུག་ག་མི་རུག། ཁུ་ཏེ་ཁྱེར་ཅེས་རང་ཅོ་རུག། ཁུ་ཏེ་ཁྱེར་ར་ནང་ཉམ་པོ་ཨ་མོལ་དོ་ནེ་ཡང་ཏེ་མོག་བུ་ཚིག་ཅིག་ཡོང་དུག། ཡོངས་ཏེ་ནང་ཁོའི་ཁར་ཇི་བ་ཐམས་དུག། ད་ཡི་གེ་ལྐོག་སྟེ་ཁྱེར་སམ་པ། མ་ནེ་ལྐོག་སྟེ་ཁྱེར་ར་མ་ཐང་ལེ། ཡ་ཏོ་ཅོས་ཏེ་ཉམ་པོ་ཁྱེར་དུག་ལེ། ཨ་མོལ་དོ་ནེ་ཡང་སུམ་པ་ཡོང་དུག། སུམ་པ་བེ་ད་ཀྲུ་ཏེ་ཁྱེར་ཨིན་ན་སམ་པ་མ་ནེ་མ་ཁྱེར་ལེ། སུམ་ཀ་ལོག་སྟེ་ཁྱེར་དུག། བཞི་པ་ཡོང་དུག། བཞི་ཀ་ལོག་སྟེ་ཨི་ཟུག་ག་ཁ་ཏང་ཨར་རྩིག་པའི་ཀེ་ནེ་སྟགས་ཏེ་ཁྱེར་དུག། ཏེ་བོ་ང་ཏེ་མོག་བུ་ཚིག་གི་ནེ་ལོབས་ཡ་ལེ། ཞན་མེ་ཀེ་ནེ་ལྐོག་ག་ལ་མེན། ཅོམ་མ་ལ་མེན། ཡུལ་ལེ་ཕི་ཡ་ཁྱེར་དུག་པ། ཁོང་ངི་ཀ་རུ་ཁྱེར་ཏེ་ནོག་ལེ། ཡུལ་ལ་མ་ཟ་མ་འཐུང་ང་ཚང་སེ་ན་ང་ཨ་མ་རྒྱ་མོ་ཡོད་ས་ཁྱེར་ཏེ་ནོག། ཏེ་མོག་བུ་ཚིག་རྒྱ་མོ་ཡོང་ང་ནོག་ཧེ་ལེ། ཡ་རྒྱུས་མེ་ང་ཏེ་ཚང་མ་རྒྱུས་ཡོད། ཁོང་ངི་ཕྲུ་གུ་ཀ་ཟུག་ག་ཁོང་ངི་ལས་མི་ཨི་ཚང་མ་ལས་མི་ཚང་མ་ཨིན་ནོག། ང་ཏང་མཐོང་ཁན་བོ་ཚང་མ་ཏེ་མོག་ལས་མི་ཚང་མ་ཨིན་ནོག་ཡ་ལེ། ཝར་ཀར་ཟེར་དུག། ཏེ་མོག་ལས་མི་ཚང་མ་ཚང་མ་བུ་མོ་ཡོང་ང་ནོག། ཨ་ཅེ་ནོ་མོ་སྐྱང་འོ་ད་ལས་ཅོ་ཁན་ན་བདེན་པའི་བོ་ཨ་ཅེ་ནོ་མོ་ཨིན་ཀྱག། ཅང་ཧ་ཞིག་མ་ལས། བདེན་པའི་བརྩོན་ཁན་གུན་ང་ཏི་ཁམས་པ་ཨིན་འགྲོ། ཏེ་མོག་གི་འཇིག་རྟེན་ལ་ཨིན་འགྲོ། མིན་ད་བུ་ཚ་འོ་ནེ་ལས་མ་ནེ་ཡོང་ཅེས་མན་ལོ། བེ་རེ་དུག་ཅེན་ལོ། ཉུང་ཅིག་མ་ནེ་ཡོང་ཅེས་མན་ལོ། ཏེ་ན་དག་ས་མི་ཆ། སོང་པ་མིན་ད་ལོབ་ཤེས་སེ་གོ་དུག། ཏེ་ནེ་ངས་ཟེར་སྤིན་ཏེ་མོག་བུ་ཚིག་གི་སྐོར་ལ་ང་སྤེ་ཆ་ཁྱོང་ང་མ་ང་ཁོང་ཀེ་ནེ་ཧ་གོ་ཅེ་རག། ཏེ་ནེ་མིན་ད་ཁོང་ངི་གྲ་སྒྲིག་ཅོས་ཏེ། སྤེ་ཆ་གུན་ཁྱོངས་ཏེ་གུན་སིལ་ཨིན་དུག་སྤིན། ང་ཞེ་ཡ་ཅོ་གུན་ནེ་ཀལ་ཏེ་ལེབ་ཏེ་ཙོགས་ལ་ཉོས་ཏེ་ཁྱོངས་ཏེ་ཏེ་གུན་སིལ་སྤ་ཏེ་ནེ་ཧ་གོ་རུག། ཁོང་ངི་གཤིས་ཀ་ཀ་ཟུག་ཡོང་ཅེན། ནམ་སང་ཚང་སེ་ཕི་ཡ་ཡུལ་ལེ་ཕི་ཡ་མ་ནེ་རང་ངི་ཕི་ཡ་མ་ནེ་སམ་ཅེས་མེན་ཟེར་ཁན་བོ། ཌི་སི་པི་ལིན། ང་ཏི་དམག་མི་ཏེ་ནེ་ ཆོན་ཏ་མི་ཟེར་ཌན་ཌ་ཨིན་འགྲོ། མིན་ད་ཌིག་ཊིམས་ཉམ་པོ་ཙ་པིག་གང་ཁོ་ཧི་ལིངས་མེད་ཁན་ཏེ་ཙོགས་ལོབས་སེ་ཡ་ལེ། ད་མི་ལབ་ཁ་མེད་དང་ན་ཀ་ཡང་ཅི་ཅོན་སོག་པ་ཏེ་ཙོགས་སེ་ཙོ་ནེ་ཡང་ལྡེ་ཡ་རིག་ཀུན་ཤ་ཏེ་ནེ་ལེ། ཏེ་ན་ཙོགས་ལ་ཨ་ཀ་མ་བཞག་དུག་པིན་ལེ། མ་བཞག་བཙོན་ཁུ་རི་ནང་དུག་སྟེ་བཙོན་ནེ་ཁོ་གུན་ནེ་བཙོན་ལ་ཡོད་ཁན་གུན་ནེ་སྲལ་ཏེ་ཆེན་མོ་ཅོ་ཁན་རིག་ཡ་ལེ། ཡོངས་ཏེ་ལག་པའི་ནང་ནེ་ཟན་མ་ཟ་རུག་ཡ་ལེ། ད་ཀུ་ལེ་ཡ་ངའང་ཡ་ཤ་ཅོས་ཟན་མ་ཟ། གི་ལེ་རི་གུན་ཏེ་ཚང་མ་བན་ཅིག་ནེ་ངའི་ལག་པའི་ཀ་ཡོངས་ཏེ་པད་ཟན་མ་སག་ཟོས་ཏེ་དུག་ཅུག་ག་མེད་པིན། ཏེ་ད་དྲེག་པ་ཟེར་ག་རིག་ཛི་གུ་ཨ་སོག་ཨ་འོ་ཆོན་ཅིག་ད་བ་ར་ལེ། པད་སོན་ཆ་ཅེས་གུན་ནེ་འོ་ཏེ་ཙོགས་ཤོད་པ་ཅོ་པིན་ཡ་ལེ། ཏེ་ཙ་པིག་ཁ་བབས་ནང་ཉམ་པོ་ཞུས་ཏེ་མན་ན་བཙོན་ནེ་ནང་ཨིན་ནོག་ཧེ་ལེ། མ་ཁོའི་གང་མི་དུག་པིན། ད་ཨིན་ནང་ངའི་སྐྱུར་མོ་ཁན་ཏེ་ག་ཆ་མེད། ཏེ་བོ་ནང་ཏེ་བི་ཡང་ཡ་ལེ་ཏེ་ཟུག་ཁན་ཏེ་ཞིག་ད་བདེན་པའི་ནང་མི་དུག། ང་ཏང་ཚང་མ་བཙོན་བཙོན་བཙོན་ཟེར་ཏེ་བོ་འཇིགས་སེ་རུག་པ། ངས་ནི་ཉོ་ཡི་ཟོས་པིན་དང་ལྡི་ལི་ཡ། ཚང་མ་མི་ཚེ་ནང་ཚེར་ཅིག་བཙོན་ལ་མ་ཆ་གོ་ཤེས་ཟེར་ནོག། བཙོན་ལ་མ་ནེ་ཆ་གོ་ཤེས་ཟེར་ནོག། དོན་ཞིག་གི་ཕི་ཡ་ཆ་གོ་ཤེས་ནོག་ལེ། ཡུལ་དོན་ཞིག་གི་ཕི་ཡ་སྐུས་ཏེ་ཏེ་ཟུག་ག་མེན། ས་ཏེ་སྐུས་ཏེ་མེན་མ་ནེ་ཆ་གོ་ཤེས་མ་ནོག། དོན་ཞིག་གི་ཕི་ཡ་ལངས་གོས་ས་ན་ལངས་ཏེ་བཙོན་ལ་ཁྱེར། ང་ཙོགས་ལ་མིན་ད་ཧ་གོ་སྟེ་ལོབས་ཏེ་འགྱུར་བྱ་ཡོངས་ཏེ་ལོག་སྟེ་ཡོང་ན་ས་མ་རག། ཏེ་དཔའ་བོ་ཨིན་ནོག་ས་མ་རག་ཡ་ལེ། ངེ་ཞང་ཏེ་ཟུག་ངེ་རྒྱ་གར་གང་ཕོ་བ་ཟེར་སྟེ་དང་ཏེ་ཟུག་འཇིགས་ས་མ་ཟད་ཏེ་ཟུག་འཚབ་ས་མ་ཟད་མི་ཚེ་ནང་འོ་སྟོང་ཆེ་བཞག་ག་ཀ་ནེ་མེད་ངེ་ཞང་སྐྱོད་གོས་པའི་ཐ་མ་སྐྱོད་ད་ཟ། སྐྱུར་མོ་ཁན་ཏེ་ཚང་མ་ཚར་ཞིག། ང་ནང་ཉམ་པོ་ནགས་བར་དོ་ཚར་ཞིག། ང་ནང་ཉམ་པོ་སོ་མ་སྔ་མོ་ཞིག་ཤར་ཞིག་ཡོད་ཏེ་ཡ་ལེ། ད་ངེ་ཡོད་ས་མ་རག་ཇུ། དང་མང་པོའི་དབང་ཏེ་རུ། ཉེ་རང་ཏེ་ནེ་གིབ་ཨེན་ཊེག་ཅིག་གི་སྤེ་ར་དང་ཟེར་ཨིན་ཅིག་དང་ཧ་ལེ། གིབ་ཨེན་ཊེག་པོ་ཅི་ཟེར་ཏེ་ནོག། ལོད་ལོད་སོང་སྟེ་མ་ནོག་ག་ཟེར་ཨིན་ན། ཏེ་བོ་ངེ་ཙ་པིག་ཧིན་དི་ནང་ཤད་ཨིན། ཚང་མའང་ཧ་གོ་ཅེས་སི་ཕི་ཡ་ཡ་ལེ། གིབ་ཨེན་ཊེག་པོ་ཅི་ནོག་ཟེར་ཨིན་ཅིག་དང་། ཏེ་སང་གོ་མ་ལ་དྭགས་སི་ནང་ཚིག་གཉིས་ངེ་ཡོད་ཞུ་ཨིན། ངེ་ལྟས་པིན་ཧ་ལེ། ཀ་ཟུག་གནས་ལུགས་ཤིག་དུག། ཨ་ནའང་ངེ་ཉན་ཅེས་སི་བརྩོན་འགྲུས་ཅོ་ཨིན། ཅི་དུག་ད་གྲོས་བསྡུར་གུན་ཀ་རུ་ལེབ་དུག་ཟེར་ཨིན། མ་ནེ་འགྱུར་ཅེས་ཐོང་ནི་རུག་རང་མོལ་དུག། ཕི་ལོག་ག་བིང་ཏེའང་མོལ་དུག། མ་ནེ་སྔུན་མ་གྲོས་བསྡུར་གུན་ནི་ནང་ནེ་ཏེ་ན་མོལ་དུག། ཨི་བོའང་མི་དུག། ཨ་བོའང་མི་དུག། ཨི་ཟུག་ཤིག་ནི་ཏང་ཨིན། ཨ་ཟུག་ཤིག་ནི་ཏང་ཨིན་ཟེར་ཨིན་ཅིག་དང་ཧ་ལེ། སིགས་ཤེ་ཌུལ་ཨི་བོའི་ཕི་ཡ་ཉན་ཅེས་མི་རག། སྟེ་ཊ་ཧུཌ་ཨ་བོའི་ཕི་ཡ་ཉན་ཅེས་མི་རག། མ་ནེ་མི་ཏང་ཅེས་པོ་ཐག་བཅད་དེ་དུག་ཟེར་ར་ཙོགས་པོ་མོལ་དུག་ག། ཏེ་ན་ང་ནེའང་སོ་བ་ཏེ་ཟུག་ལྟ་བའི་གི་ནང་ཡོད་ན་ཏེ་ནེ་མ་མི་འགྲིག་རག། ཨི་ཙམ་མི་གྲོངས། ཨི་ཙམ་མི་འོ་བརྒྱལ་སོང་། ཨི་ཙམ་མི་ལོ་ཨི་ཟེར་ཅིག་སོང་། ཏེ་བོ་མོལ་ན་ད་ཏེན་མ་ནེ་འོས་པ་མི་རག། ཨིན་ནའང་ཨི་བོ་སྤེ་ར་ཨིན་ནོག་ན། ངའི་བསམ་མཁན་བོ་རང་སྒྲུབ་དགོས་ཟེར་ཏེ་མགོ་སྐྲག་ང་ཏི་ཡང་ཅོ་མ་དགོས། ཁོང་ཡང་ཅོ་མ་དགོས་ལེ། མ་ཨི་བོའང་མི་ཏང་ཨ་བོའང་མི་ཏང་ཟེར་ན་ཏེ་མགོ་སྐྲག་སོང་། ཏེ་ནེ་ཞི་བའི་ཏེ་སོ་མ་ཅན་བོ་ཨི་བོ་ཨིན། ངེ་ཞའང་འགྲིག། ང་ཞའང་འགྲིག། ཏེ་བོ་ཝིན་ཝིན་ཟེར་ནོག་ཡ་ལེ། ཝིན་ཝིན། ཉིས་ཀ་ཐད་པོ་ཆ་ཅེས། ཉིས་ཀའང་འགྲིག་ཟེར་ཅེས་ཡ་ལེ། ད་ང་ཞ་ཡིད་ཚིམས་ཏེ་ཨིན། ཙ་པིག་ཕར་བུབ་ཆ་ནའང་ང་ཞ་ཡིད་ཚིམས་ཏེ་ཨིན་ཟེར་མཁན་བོ། ཏེ་ཕི་ཡ་ངེ་ཞུས་པིན། གིབ་ཨེན་ཊེག་པོ་ཅི་ཡ་ཞུས་པིན། ཉིས་ཀ་མི་ཏང་ལ་དུག་ལེ། གིབ་མ་ནེ་མེད། ཊེག་པོ་ང་ཡི་ཉིས་ཅོ་ཨིན་ཟེར་དུག་ལོ་ཡ་ལེ། ད་ང་ཏང་ཡང་གིབ་མ་ནེ་མི་ཏང་། ཊེག་པོ་ཉིས་ཅོ་ཨིན་ཟེར་ན། ཏེ་ནེ་རི་རིལ་ནང་རི་རིལ་ཐུག་གི་ན་ཟེར་ཅེས་མ་ན་ལེ། ཏེ་བོ་ཆ་ཅེས་ཨིན་ནོག། ད་རུང་ལོ་ལྔ། ཏེ་ཕི་ཡ་ང་ཏང་ཨེ་ཨི་ཙམ་ཞིག་གི་གུན་ཇའིཤ་རག། ཏེ་སང་མང་ང་མི་རག་ཟེར་ཅེས་ཤིག་ཡོད་ན། ཨ་ངོལ་དོ་ནེ་ཏེན་ན་བོ་སྐྱེ་ན། པད་མ་ནེ་ཉིས་ཀ་མི་ཏང་ཟེར་མཁན་ལ་ད་ཧར་གིས་འགྲིག་ཅེས་མ་ནོག་ཡ་ལེ། ང་ཞ་ཡིད་ཚིམས་པ་ཨི་བོ་མན་ན་ཨི་བོ་ཨིན། ཨི་བོ་ན་ངེ་ཞ་ཨ་ཤ་ཀ་ལ་ཟེར་ན་ཙ་པིག་ཧ་གོ་ཨ་རག། ཨི་བོ་ན་ངེ་ཞ་ཙ་དགོས་ཟེར་མཁན་བོ་ཆ་དགོས་ས་མ་རག། ད་ཏེ་ནེ་ང་མ་ཁག་ཅན་ཨིན་པིན། ང་ཅི་ཚང་མ་ཟླ་བཞི་ལྔའི་སྟིང་ནེ་ཅི་ཆ་ཅེས་ཨིན་ནོག་བསམ་སྟེ་ས། पूरे देश का मैं लद्दाख के सारे जनता की तरफ से धन्यवाद करना चाहूँगा कि उन्होंने जिस तरह, ये आप उनकी तालियों के गूंज से समझ रहे होंगे कि किस तरह पूरे लद्दाख की जनता ने आपका जो लद्दाख के लिए समर्थन रहा, उसे सुना, देखा और बहुत दिल से उसका एहसास किया। उसका बहुत बड़ा रोल था जो अदालत में केस चला और जिस तरह इसका खात्मा हुआ, जहां सरकार ने इस केस को वापस लिया, ये कहते हुए, बिना कहे ये कहते हुए कि इसमें गलतियां हुई हैं, इसको ठीक करेंगे। ये बहुत अच्छी बात है। किसी भी जगह जहां भी ऐसी भावना जागे, जब जागे सवेरा, तो इसका मैं कद्र करता हूँ, मगर इसका बहुत बड़ा श्रेय भारत के सारे नागरिकों को जाता है, जिन्होंने हर तरफ मीडिया में, सोशल मीडिया पे, अपने अपने शहरों में लद्दाख का समर्थन किया और खासकर राजस्थान और जोधपुर की जनता ने। आप लोगों को पता हो ना हो, राजस्थान के जनता ने, मुझे नहीं पता चला, बाद में पता चला, कई बार पद यात्राएं करके, 6-6, 7-7 दिन पद यात्राएं करके जोधपुर जेल तक आके लद्दाख को समर्थन किया, सोनम वांगचुक को समर्थन किया, धरनों पे बैठे। आप सोचिए, किसी और के मकसद के लिए 7-8 दिन, 10 दिन, 12 दिन, कोई शायद 20 दिन भी चले, किसी और के मकसद के लिए कौन चलेगा? तो ये सब आप सब ने लद्दाख के लिए किया। लद्दाख आपको सलाम करता है। भारत माता की, भारत माता की, भारत माता की। हमें उम्मीद है कि सिर्फ लद्दाख का ही नहीं, जहां भी ऐसा हो, वहां आप समर्थन करेंगे। मैं जेल में था, बेकसूर था, आप लोगों ने समर्थन किया और इसका फल निकला। ऐसे ही कितने ही लोग बेकसूर हो सकते हैं, पता कीजिए, पढ़िए और उनका समर्थन कीजिए। अंधाधुंध किसी को काला रंग न रंगिए, सोच समझ के वो है क्या, खुद से जो बताया जाए, जो दिखाया जाए, उससे परे जाकर वो क्या है समझें और फिर अगर सही हो तो समर्थन करें उनका, और अगर वो गलत हो। पिछले 6 महीनों में से आप में से बहुत जनों के मुझे नर्म ख्याल, अच्छे विचार मुझ तक जैसे भावनाओं में पहुंचती थी और बताती थी गीतांजलि, वो मैं दिल के गहराइयों से धन्यवाद करना चाहता हूं। जोधपुर में परिवारों ने इन्हें आश्रय दिया, यहाँ रहिए आप, हर तबके के लोगों ने। वैसे ही देश भर में और खासकर दिल्ली में, अहमदाबाद में, जब जब गीतांजलि जी को जाना पड़ा इस केस के बारे में, उन्होंने अपना घर का दरवाज़ा खोल दिया, आप यहाँ रहिए। आसान नहीं था, आसान नहीं था। आप समझ सकते हैं, किसी देशद्रोही कहलाए जाने वाले के परिवार को अपने घर में रखना, अपने भी तब दरवाज़ा बंद करते हैं, और तो और कि कहीं ये मुझ पे न लग जाए। मगर ऐसे परिवार हैं जैसे दिल्ली में, जिन्होंने 6 महीने इनको अपने घर का परिवार की तरह रखा। ऐसा हमारा भारत, भारत महान है तो इन बातों से महान है कि हम हर एक के दर्द को पहचानते हैं, दर्द में काम आते हैं। तो ये मैं आप लोगों से बताना चाहूँगा। और कई लोग मुझे कहते हैं, यहाँ भी पूछे थे कि आप में कुछ नाराज़गी नहीं है, कड़वाहट नहीं है, where is the bitterness बोलते हैं। शायद बहुत लोग चाहते हो कि मैं गुस्से में आऊँ, गालियाँ दूँ सरकार को या जिसको भी, मगर मैं अभी कह रहा था कि मेरा रोल ऐसे एक कमांडो की तरह था, सिपाही की तरह था, जो फायरिंग में, गोलीबारी में से एक बच्चे को बचाने के लिए निकलता है। वो बच्चे को पकड़ता है, उठाता है, उसके हाथ में तलवार है, बंदूक है। बच्चे को उसने ज़रूरत जितनी पड़ी उनको हरा कर बचा लिया। अब कड़वाहट में, गुस्से में और तीन को तो मैं मारूंगा, और पांच को मारूंगा, 10 को तो मैं मार के जाऊंगा, बोलता हुआ अगर और तलवार गोलियां चलाता रहे और फिर वापस आए, मैं तो हीरो हूँ, मैंने तो उनके 10 को मारा, बच्चे का क्या हुआ? अरे, बच्चा तो उस बीच में मर गया, तो फिर क्या बचाने गए थे आप? तो यही मेरी हालत थी। मेरा मकसद नहीं था ये, ये जंग मेरी नहीं थी, ये लड़ाई मेरी नहीं थी, ये संघर्ष मेरा नहीं था, ये आवाज़ मेरी नहीं थी, लद्दाख की थी, लद्दाख के पर्यावरण की थी, लद्दाख के संस्कृति की थी, लद्दाख के पेड़ पौधों की, लद्दाख के नदियों की, लद्दाख के पशु पक्षियों की, लद्दाख के ग्लेशियर्स की, लद्दाख के लोगों की ये संघर्ष थी। तो ऐसे में उनकी कामयाबी मेरी कामयाबी, इस बच्चे की जिंदगी मेरी कामयाबी है, ना कि 10 को मारा, 12 को मारा, मगर बच्चा बीच में मर गया, वो बुजदिल है, वो बहादुर नहीं है। तो इस बहादुरी से, सोचे समझे बहादुरी से मैं ये संघर्ष कर रहा हूँ। और ज़रूरत पड़े, मैं बिल्कुल नहीं समझता हूँ कि इसकी ज़रूरत पड़ेगी, मगर ज़रूरत पड़े तो ये संघर्ष करता रहूँगा, करता रहूँगा। मैं संघर्ष के लिए बना हूँ और कोई मकसद नहीं है मेरा। जहाँ काम आ सकूँ, लद्दाख के और देश के, हिमालय के और देश के मैं काम आता रहूँगा। ऐसा एक सिपाही मैं बनना चाहता हूँ। तो फिर दोबारा कहूँगा, क्यों हमें एक नए सवेरे को शुरू करना है, तो उसे नरम कदमों से शुरू करना इसलिए सही समझा। अगर मैंने give and take की बात की, बहुत लोग पूछते हैं, आपने ये give and take की बात क्यों कही? क्योंकि हमें पता है कि अभी तक के हर वार्ता में, टॉक्स में, संघर्ष में सरकार की तरफ से गिव की बात नहीं आई, टेक टेक की बात आई। ये भी हम आपको नहीं देंगे, ये भी हम नहीं देंगे, ये हम लेंगे। तो फिर इसलिए आगे नहीं बढ़ रहा है ये। 25-30 टॉक्स हुए, कितने लोगों को तकलीफें हुई, कितने ही लोग भूखे रहे हफ्तों तक, 3 हफ्ते, 4 हफ्ते, कितने ही लोग पैदल चले, लेह से लेके दिल्ली तक संघर्ष किया, और कितने ही लोगों की जानें गई, पांच हमारे वीरों की जानें गई, और फिर 80 के करीब लोग अभी भी या जेल में हैं या उन पे मुकदमा चल रहा है, दो अभी भी जेल में हैं। ऐसे में हमारा संघर्ष है कि हम सब जीतें, विन विन हो, दोनों तरफ विन हो। तो इसके लिए माहौल बनाया जाए, विश्वास का माहौल बनाया जाए। मैं धन्यवाद करता हूं कि एक पर शुरू हुआ कि हमसे कुछ ऊपर नीचे गलत हुआ, इसलिए हम इसे दुरुस्त करते हैं, वो सबसे बड़ी है। ये बात आपको महान बनाती है, ये बात आपको महान बनाती है कि गलती एहसास हो और उसे दुरुस्त करें। अब मैं चाहूँगा कि आप दुरुस्त करें। उनका तो नहीं कर सकते हैं जो गुजर गए, मगर जो जिंदा हैं, जिन पे मुकदमे हैं, ऐसे भी लोग जो खून देने के लिए, ब्लड डोनेशन के लिए जा रहे थे, उन पर भी मुकदमे चल गए, ऐसा मुझे बताया जाता है। वैसे ही दो जो लोग अभी भी जेल में हैं, इन सब को, ये सब गलतफहमियों के वजह से हुआ, जैसा कि पता चला। ऐसा कहा नहीं था, मगर ऐसा लगा। ऐसा होता है, कम्युनिकेशन गैप होता है, किसी एक को गलत समझ आया, सबको गलत समझा दिया, और ऐसे में फिर आनन फानन में, हड़बड़ाहट में गलत कदम उठ गए। हम समझते हैं, हमसे भी गलतियां हो, वो भी हम समझते हैं, मगर आज उसकी ज़रूरत नहीं है कि कौन गलत पे है। आज है कि हम कैसे कल के काली रात को पीछे छोड़ें और एक उजाला सुबह शुरू करें। तो इसलिए मैं उम्मीद करता हूँ कि इन सब पर न्याय होगा और विश्वास बढ़ेगा और हम टॉक्स के लिए जाएंगे। वहाँ पर दोबारा टेक टेक नहीं होगा, विन लूज नहीं होगा, विन हम लूज अप नहीं होगा, ये मेरी उम्मीद है, क्योंकि वो फिर लूज लूज होगा, दोनों हारेंगे। इसलिए विन विन हो। और अगर नहीं होता है तो आज मेरी बात फिर याद रखिए, पहले भी कहा है कि हम जिस तरह से आज कह रहे हैं, विन विन हो, विन लूज ना हो, give and take हो, टेक टेक ना हो। तो ये जो हमें बताया जाता है कि टेक टेक ही होने वाला है, गिव नहीं होने वाला है, ये गलत साबित हो। और आशा करता हूँ आप गलत साबित करेंगे। देखेंगे अगले हफ्तों में, मेरे ख्याल से वार्ता फिर होगी और उसके बाद हम भारत के लोगों से फिर जुड़ेंगे, लद्दाख के लोगों से फिर जुड़ेंगे, ये बताने के लिए कि विन विन हुआ या विन लूज हुआ या लूज लूज हुआ। आप भारत की जनता साक्षी हैं, गवाह हैं कि हमने एक सकारात्मक कदम, पॉजिटिव कदम, उजाले का कदम बढ़ाया। बढ़ाया है, आपने बढ़ाया है, हम बढ़ा रहे हैं और ये कदम आगे चले, सारे पुराने किस्से ख़त्म हो और विन विन की तरफ हम आगे बढ़ें और जल्द ही हम पूरे भारत को बता सकें कि लद्दाख का विन विन तरीके से समाधान हो गया। हम आपको फिर से धन्यवाद कर सकें, ये हमारी उम्मीद है। भारत माता की जय। जय हिंद। जय हिंद। ཡ་ཐུགས་རྗེ་ཆེ་ཚང་མ་ལ། དེ་རིང་ཐུགས་རྗེ་ཆེ་ཞུ་ཅེས་ཡིན་པིན་ཡིན་ད། ཡིན་ན་མང་པོས་ཟེར་ར་རག་ཉེ་རང་ཨེ་མ་ནེ་ཅི་སོང་གུན་ཤ་ད་ཛད་དེ་ཟེར་ཡིན་ཅིག།